ܐܚܘܢܘ̈ܬܝ، ܚܬܘ̈ܬܝ، ܚܙܝܢ̈ܐ ܚܒܝܒ̈ܐ، ܫܠܡܐ ܕܡܪܝܐ ܥܡܘܟܘܢ ܐܝܟܐ ܕܝܬܘܢ ܓܘ ܐܪܒܥ ܦܢܝ̈ܬܐ ܕܥܠܡܐ. ܦܨܝܚܐ ܝܘܢ ܬܦܩܢ ܓܘܘܟܘܢ ܓܘ ܐܕܝ ܩܕܡܬܐ ܒܪܝܟܬܐ، ܩܕܡܬܐ ܕܬܠܬܒܫܒܐ، ܡܘܚܕܝ ܠܗ ܥܕܬܐ ܕܚܘܪܙܐ ܕܝܢ ܚܒܝܒܐ، ܐܢܐ ܝܘܢ ܐܘܪܚܐ ܕܚܩܘܬܐ ܘܚܝ̈ܐ. ܘܐܕܝܘܡ ܝܠܗ ܚܠܩܬܢ ܐܠ ܐܓܪܬܐ ܕܡܪܝ ܦܘܠܘܣ ܫܠܝܚܐ ܬܐ ܐܢܫ̈ܐ ܕܩܘܪ̈ܢܬܝܐ ܗܝ ܩܕܡܝܬܐ. ܒܢܥܡܐ ܕܡܪܝܐ ܐܠܗܐ ܘܒܚܝܠܐ ܕܪܘܚܐ ܕܩܘܕܫܐ ܕܝܗܒܠ ܠܗ ܛܠܢ، ܒܬ ܡܚܟܚ ܠܗ ܠܐܕ ܐܓܪܬܐ ܬܡܐ ܦܝܫܠܗ ܟܬܝܒܬܐ، ܘܐܝܒܗ ܟܒܝܪܐ ܫܘܠܢ̈ܐ ܡܪܐ ܛܝܡܐ، ܬܚܛܪ ܫܩܠܚ ܡܢܝܗܝ ܐܚܢܢ ܡܗܘܡܢ̈ܐ ܝܘܬܪܢܐ. ܡܣܒܒ ܐܕ ܐܓܪܬܐ ܦܝܫܠܗ ܟܬܝܒܬܐ ܬܚܛܪ ܚܕ ܩܨܐ ܦܘܠܓܐ، ܚܕ ܩܨܐ ܫܓܘܫܝܐ ܒܪܐ ܠܗ ܓܘ ܕܥܕܬܐ ܡܢ ܥܡܐ ܕܗܘ ܙܒܢܐ ܕܝܗܘܐ ܠܗ ܓܘ ܩܘܪ̈ܢܬܝܐ. ܐܟܐ ܐܕܝܘܡ ܐܚܢܢ ܥܠܡܐ ܕܝܢ ܘܕܘܢܝܐ ܕܝܢ ܘܐܬܪ̈ܘܬܢ، ܘܐܢ ܕܝܘܚ ܠܗ ܓܘ ܚܕܟܡܐ ܐܬܪ̈ܘܬܐ ܒܚܝܐ ܚܕ ܩܨܐ ܐܝܒܗ ܢܝܚܘܬܐ، ܚܕ ܩܨܐ ܐܝܒܗ ܐܡܝܢܘܬܐ، ܒܣ ܗܪ ܣܛܢܐ ܠܐ ܟܫܒܩ ܝܠ̈ܐ ܕܥܕܬܐ ܩܕܝܫܬܐ، ܘܠܐ ܟܫܒܩ ܝܠ̈ܐ ܕܐܠܗܐ ܢܝܚܝ، ܐܠܐ ܟܐ ܐܬܐ ܐܠܝܗܝ ܓܘ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ، ܓܘ ܐܘܠܨܢ̈ܐ ܦܪ̈ܝܫܐ ܦܪ̈ܝܫܐ، ܬܚܛܪ ܡܓܗܐ ܠܗܝ، ܬܚܛܪ ܡܛܥܐ ܠܗܝ، ܬܚܛܪ ܒܠܟܐ ܚܕܟܡܐ ܗܝܡܢܘܬܝܗܝ ܠܐ ܗܘܝܐ ܩܘܝܬܐ ܘܥܡܘܕܝܗܝ ܠܐ ܗܘܝܐ ܒܢܝܐ ܐܠ ܕܐܘܢܓܠܝܘܢ ܩܕܝܫܐ، ܬܗܕܟ ܟܒܝܪܐ، ܟܒܝܪܐ ܓܢܦܠܝ ܓܘ ܓܪܕܐ ܕܣܛܢܐ. ܩܕܡ ܟܠ ܡܢܕܝ ܐܚܘܢܘ̈ܬܝ ܚܬܘ̈ܬܝ ܚܙܝܢ̈ܐ ܚܒܝܒ̈ܐ، ܟܛܠܒܢ ܡܢܘܟܘܢ ܦܬܚܘܬܘܢ ܟܬܒܐ ܩܕܝܫܐ، ܝܥܢܝ ܚܕܬܐ، ܝܠܗ ܐܓܪܬܐ ܕܡܪܝ ܦܘܠܘܣ ܫܠܝܚܐ ܛܠܐ ܕܩܘܪ̈ܢܬܝܐ ܗܝ ܩܕܡܝܬܐ، ܡܫܪܚ ܡܢ ܩܦܠܐܘܢ ܩܕܡܝܐ، ܬܚܛܪ ܩܪܚ ܟܠܢ ܡܚܕܕܐ، ܒܣ ܩܕܡ ܕܩܪܢ ܡܨܠܚ ܚܕ ܨܠܘܬܐ ܘܐܕܬܪܝ، ܒܝܗܒܢ ܚܕ ܡܡܠܠܐ ܙܥܘܪܐ ܬܚܛܪ ܝܕܥܚ ܩܘܪܢܬܘܣ ܡܗܝ ܝܠܗ، ܘܩܝ ܡܪܝ ܦܘܠܘܣ ܩܡ ܟܬܒ ܠܗ ܐܕ ܐܓܪܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܒܕܐܝܡܘܬܐ، ܐܡܝܢ. ܡܪܝ ܘܐܠܗܝ، ܒܛܠܒܐ ܝܘܢ ܡܢܘܟ ܐܢܐ ܡܚܝܠܐ ܐܕܝܘܡ ܐܝ ܕܦܬܚܬ ܣܦܘ̈ܬܝ ܘܡܩܕܫܬ ܟܡܝ. ܦܠܛܐ ܬܢܝܬܘܟ ܡܢ ܐܕ ܟܡܐ ܚܛܝܐ ܬܚܛܪ ܡܫܡܥܬܐ ܛܒܬܐ ܬܐ ܟܠܝܗܝ ܚܙܝܢ̈ܐ ܚܒܝܒ̈ܐ ܡܢ ܐܘܪܚܐ ܕܦܪܣ ܚܙܘܐ ܕܐܪܡܝܐ. ܒܛܠܒܐ ܝܘܢ ܡܢܘܟ ܝܐ ܡܪܝ، ܐܢܐ ܟܐܢ ܐܝ ܕܚܕܝܪܐ ܝܘܬ ܓܘ ܡܗܝܡܢܬ ܐܝ ܕܐܡܢ ܝܘܬ ܓܘ ܟܠܗ ܚܘܪܙܐ ܕܝܢ، ܝܘܬ موجود ܥܡ ܕܟܠ ܐܢܫ̈ܐ ܐܢܝ ܕܩܪܝ ܠܘܟ ܘܐܢܝ ܕܟܛܠܒܝ ܠܘܟ. ܒܦܪܝܫܘܬܐ ܝܐ ܡܪܝ، ܐܕܝܘܡ ܡܫܪܟ ܪܘܚܘܟ ܩܕܝܫܐ ܥܡܢ ܬܚܛܪ ܫܩܠܝ ܚܕ ܛܝܡܐ، ܚܕ ܝܘܬܪܢܐ، ܚܕ ܣܙܓܪܬܐ ܡܢ ܐܕ ܐܓܪܬܐ، ܡܢ ܐܕ رسالة ܕܡܪܝ ܦܘܠܘܣ ܫܠܝܚܐ ܛܠܐ ܕܡܗܘܡܢ̈ܐ ܬܐ ܕܩܘܪ̈ܢܬܝܐ. ܘܐܕܝܘܡ ܗܡ ܐܚܢܝ ܝܐ ܡܪܝ ܣܦܝܪܐ ܝܘܚ ܠܐܕ ܐܓܪܬܐ، ܐܝ ܕܕܪܬ ܒܠܒܘ̈ܬܢ ܒܚܝܠܐ ܕܢܥܡܐ ܕܝܘܟ، ܒܚܝܠܐ ܕܪܘܚܐ ܕܩܘܕܫܐ، ܬܕܦܗܡܚ ܠܗ، ܬܕܢܛܪܚ ܠܗ، ܬܕܥܒܕܚ ܓܘܗ ܕܥܓܒܘܢܘܟ. ܗܕܟ ܝܐ ܡܪܝ، ܗܠ ܚܠܝܬܐ ܕܢܥܡܐ ܕܪܘܚܐ ܕܩܘܕܫܐ ܬܐ ܟܠܝܗܝ ܥܒܘܕ̈ܐ ܕܝܠܗ ܓܘ ܦܪܣ ܚܙܘܐ ܕܐܪܡܝܐ، ܬܐ ܟܠܝܗܝ ܐܢܝ ܕܝܠܗ ܒܫܡܥܐ، ܬܐ ܟܠ ܐܚܘܢܘ̈ܬܝ ܘܚܬܘ̈ܬܝ ܐܢܝ ܕܡܫܪܟܝ ܠܝ ܓܘ ܐܕ ܐܓܪܬܐ، ܓܘ ܐܕ ܫܘܠܐ ܦܪܣܬܐ ܕܬܢܝܬܘܟ، ܐܝܬ ܡܩܕܫܬܝ ܒܚܕ ܩܘܬܐ ܚܝܠܐ ܕܪܘܚܐ ܕܩܘܕܫܐ ܦܪܝܫܬܐ ܬܚܛܪ ܬܢܝܬܐ ܡܛܝܐ، ܘܟܠ ܟܠܢ ܡܚܕܕܐ ܡܫܒܚܚ ܠܫܡܘܟ ܩܕܝܫܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܚܘܢܘ̈ܬܝ، ܡܕܝܢܬܐ ܕܩܘܪܢܬܘܣ ܝܗܘܐ ܚܕܐ ܡܕܝܢܬܐ ܓܘ ܐܣܝܐ ܨܘܓܪܐ، ܘܐܕܝ ܡܕܝܢܬܐ ܝܗܘܐ ܠܡܪܙܐ ܕܝܡܐ، ܝܡܐ ܕܐܝܓܐ ܟܐܡܪܝ ܠܗ، ܕܝܠܗ ܒܪܩܘܒܠܗ ܟܐ ܦܝܫܐ ܡܕܝܢܬܐ ܕܐܦܣܘܣ. ܐܦܣܘܣ ܝܗܘܐ ܐܣܛܢܒܘܠ ܝܢ ܬܘܪܟܝܐ، ܘܐܚܢܢ ܟܐܢܐ ܝܠܗ ܓܘ ܐܬܪܐ ܕܐܗܐ ܕܝܠܗ ܝܘܢܢ. ܬܐ ܗܕܟ ܩܘܪ̈ܢܬܝܐ ܕܝܗܘܐ ܠܗܝ ܓܘ ܕܐܕܝ ܡܕܝܢܬܐ ܝܗܘܐ، ܡܣܒܒ ܝܗܘܐ ܠܝܡܐ، ܐܝܬܢ ܗܘܐ ܬܡܐ ميناء، ܝܥܢܝ ܕܘܟܐ ܕܟܐ ܝܬܒܝ ܡܪܟܒ̈ܐ. ܗܘ ܙܒܢܐ ܠܝܬܢ ܗܘܐ طيارات، ܠܝܬܢ ܗܘܐ سيارات، ܡܢܕܝ ܕܝܗܘܐ ܠܗ ܢܩܠܝ ܗܘܐ ܠܗ ܡܢܕܝܢ̈ܐ ܡܢ ܕܘܠܬܐ ܠܕܘܠܬܐ ܝܢ ܡܕܝܢܬܐ ܠܡܕܝܢܬܐ ܝܗܘܐ ܝܢ ܚܝܘܢ̈ܐ ܝܢ ܝܗܘܐ ܓܘ ܐܘܪܚܐ ܕܡܝܐ، ܐܘܪܚܐ ܕܝܡܐ ܘܢܗܪ̈ܘܬܐ، ܢܩܠܝ ܗܘܐ ܠܗ ܓܘ ܕܓܡܝ̈ܐ ܝܢ ܓܘ ܕܡܪܟܒ̈ܐ ܪܒܝ. ܦܡܕܝܢܬܐ ܕܩܘܪܢܬܘܣ ܐܝܬ ܗܘܐ ܚܕ ميناء ܟܒܝܪܐ ܪܒܐ ܝܗܘܐ ܠܗ، ܘܗܪ ܐܝܢ ܡܕܝܢܬܐ ܐܝ ܩܕܡܝܬܐ ܒܫܢܬܐ ܕ646 ܩܡ ܡܫܝܚܐ، ܟܘܕܐ ܗܘܐ ܐܢܝ ܡܪܟܒ̈ܐ ܪܒܝ ܕܟܘܕܝ ܗܘܐ ܫܪܬܐ ܒܓܘܝܗܝ. ܡܪܟܒ̈ܐ ܕܟܘܕܝ ܗܘܐ ܫܪܝ ܒܓܘܝܗܝ، ܝܢ ܟܐ ܐܙܠܝ ܗܘܐ ܡܢ ܕܘܠܬܐ ܠܕܘܠܬܐ، ܡܢ ܕܘܟܬܐ ܠܕܘܟܬܐ. ܝܗܘܐ ܩܘܪܢܬܘܣ ܐܝ ܡܕܝܢܬܐ ܕܝܗܘܐ ܟܘܕܐ ܗܘܐ ܐܢ ܡܪܟܒ̈ܐ. ܘܐܝܢ ܗܪ ܐܝ ܒܘܫܝ ܡܕܝܢܬܐ ܕܩܘܪܢܬܘܣ ܡܣܒܒ ܝܗܘܐ ܠܝܡܐ، ܟܐ ܐܬܝ ܗܘܐ ܡܢ ܟܠܗ ܥܠܡܐ، ܡܢ ܟܠܗ ܥܠܡܐ ܟܐ ܐܬܝ ܗܘܐ ܬܓܪ̈ܐ ܬܡܐ، ܬܫܘܠܢ̈ܐ ܕܝܗܝ. ܘܟܠ ܫܬܫܝ ܐܝ ܡܕܝܢܬܐ ܩܕܡܝܬܐ ܝܗܘܐ ܠܗ ܒܗܘ ܙܒܢܐ ܕܟܘܕܐ ܗܘܐ مسابقات رياضية. ܝܥܢܝ ܗܝܓܗ ܐܢ ܐܝܬܢ ܗܘܐ مصارعة، ܐܢ ܐܝܬܢ ܗܘܐ ܫܘܠܢ̈ܐ ܐܚܪ̈ܢܐ، ܟܠܝܗܝ ܟܐ ܗܘܝ ܗܘܘ ܓܘ ܕܗܝ ܡܕܝܢܬܐ. ܦܡܕܝܢܬܐ ܫܡܗ ܦܠܝܛܐ ܝܗܘܐ ܠܗ، ܗܡ ܓܘ ܬܓܪܬܐ، ܗܡ ܓܘ ܫܘܠܢ̈ܐ ܘܬܥܠܝܬ̈ܐ ܕܥܠܡܐ، ܘܗܡ ܓܘ ܫܘܠܢ̈ܐ ܐܚܪ̈ܢܐ ܕܙܐ ܡܚܟܚ ܠܗ ܒܘܫ ܟܒܝܪܐ، ܕܝܗܘܐ ܠܗ ܡܫܬܘܗܪܬܐ ܓܘ ܚܕ ܡܕܒܚܐ ܐܝܒܗܘܐ ܝܢ ܗܝܟܠܐ ܕܨܢܡ̈ܐ، ܗܝܟܠܐ ܕܨܢܡ̈ܐ ܐܝܬܢ ܗܘܐ ܓܘ ܕܩܘܪܢܬܘܣ، ܘܐܕ ܗܝܟܠܐ ܟܐ ܚܕܡܝ ܗܘܘ ܠܗ 1000 ܒܢܬ̈ܐ ܢܩܒ̈ܐ. 1000 ܢܩܒ̈ܬܐ، ܝܥܢܝ ܟܐ ܡܚܟܐ ܠܢ ܟܬܒܐ، ܟܐ ܐܡܪ ܗܘܐ ܟܐ ܡܝܬܝ ܗܘܘ ܠܗ ܒܪܬܐ ܫܦܝܪܬܐ ܓܘ ܨܠܡܐ، ܓܘ ܨܘܪܬܐ، ܓܘ ܦܓܪܐ، ܟܐ ܗܘܝܐ ܗܘܐ ܒܓܢܕܝܬܐ ܡܢ ܟܒܝܪܐ ܒܢܬ̈ܐ ܕܙܒܢܗ، ܘܟܐ ܕܪܝ ܗܘܘ ܠܗ ܬܪܙܐ ܕܚܕ ܡܘܚ ܕܟܐ ܐܡܪܝ ܪܒܢܬܐ ܝܢ ܟܗܢ̈ܐ ܟܐ ܐܡܪܝ ܗܘܘ ܠܗ. ܟܐ ܐܡܪܝ ܗܘܘ ܠܗ ܗܝܓܗ ܟܗܢ̈ܐ، ܒܣ ܟܠܗ ܒܟܬܬ̈ܐ ܗܘܐ ܠܗ، 1000 ܒܟܬܬ̈ܐ. ܘܐܢܝ ܫܘܠܝܗܝ ܡܗܝ ܗܘܐ ܠܗ، ܬܐ ܚܛܪ ܐܢ ܐܢܫ̈ܐ ܬܓܪ̈ܐ ܕܟܐ ܐܬܝ ܗܘܘ ܡܢ ܕܘܟܢ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܟܐ ܦܝܫܝ ܗܘܘ ܬܡܐ ܒܝܪܚܐ ܘܫܢ̈ܐ. ܣܒܒ ܠܐ ܝܗܘܐ ܠܗ ܡܘܚ ܕܐܗܢ ܟܐܢܐ ܙܠܐ ܚܫܒܬܐ ܓܘ طيارة ܘܒܕܥܪܝ. ܠܐ. ܐܝܡܢ ܕܟܐ ܙܠ ܗܘܐ ܓܘ ܕܩܝܛܐ، ܟܐ ܕܥܪ ܗܘܐ ܩܝܛܐ ܕܒܬܪܗ، ܝܢ ܓܘ ܕܣܬܘܐ. ܐܝܡܢ ܕܙܠ ܗܘܐ ܠܗ ܓܘ ܕܣܬܘܐ، ܟܐ ܕܥܪ ܗܘܐ ܓܘ ܕܩܝܛܐ. ܦܗܕܟ ܦܝܫܝ ܗܘܘ ܬܠܬܐ ܐܪܒܥܐ ܝܪ̈ܚܐ، ܟܕ ܦܝܫܝ ܗܘܘ ܬܠܬܐ ܐܪܒܥܐ ܝܪ̈ܚܐ، ܐܝܬܢ ܗܘܐ مجال ܛܠ ܕܐܢ ܐܢܫ̈ܐ ܕܝܗܘܐ ܠܗ ܒܗܘ ܙܒܢܐ ܬܐ ܟܒܝܪܐ ܫܘܠܢ̈ܐ، ܗܡ ܬܐ ܬܓܪܬܐ، ܗܡ ܛܠ ܕܙܢܝܘܬܐ. ܐܝܩܐ ܟܒܝܪܐ ܡܢܝܗܝ ܝܗܘܐ ܚܢܦ̈ܐ. ܣܒܒ ܗܝܫ ܬܘܕܝܬܐ ܕܣܘܪܬ، ܝܢ ܡܫܝܚܝܬܘܬܐ ܠܐ ܝܗܘܐ ܠܗ ܡܛܝܬܐ ܠܐܕ ܡܕܝܢܬܐ 100%. ܐܝܬܢ ܗܘܐ ܐܢܫ̈ܐ ܒܓܘܗ، ܐܝܬܢ ܗܘܐ ܚܕܟܡܐ ܬܠܡܝ̈ܕܐ ܩܕܡ ܙܘܪܐ ܡܪܝ ܦܘܠܘܣ ܒܓܘܗ، ܒܣ ܐܝܢܐ ܩܐ ܒܬܘܟ ܓܘ ܕܐܕ ܐܓܪܬܐ ܩܨܐ ܕܝܕܥܘܟ ܡܗܝ ܝܠܗ ܩܨܬܐ ܘܡܗܝ ܝܠܗ ܡܚܟܘܝܐ ܐܠ ܩܘܪ̈ܢܬܝܐ ܘܬܡܐ ܡܪܝ ܦܘܠܘܣ ܓܡ ܥܒܕ ܠܗ ܝܢ ܓܡ ܟܬܒ ܠܗ ܐܕ ܐܓܪܬܐ ܛܠܗ. ܗܘ ܡܢܕܝ ܩܕܡܝܐ، ܣܒܒ ܩܨܬܐ ܝܪܝܟܬܐ ܝܠܗ، ܡܘܚ ܕܡܬܚܪܝ ܛܠܘܟܘܢ، ܒܣ ܡܝܕܥ ܠܝ إنه ܩܘܪܢܬܘܣ ܝܗܘܐ ܚܕܐ ܡܕܝܢܬܐ ܦܝܫܠܗ ܬܠܝܚܬܐ 464 ܫܢ̈ܐ ܩܕܡܝܬܐ ܕܡܫܝܚܐ، ܘܦܝܫܠܗ ܒܢܝܬܐ ܫܢܬܐ ܕ146 ܡܢ ܝܘܠܝܘܣ ܩܝܣܪ، ܘܐܝ ܡܕܝܢܬܐ ܐܝܓܗ ܕܓܡ ܒܢܐ ܠܗ، ܓܡ ܬܒܥ ܠܗ، ܝܢ ܓܡ ܥܒܕ ܠܗ ܦܝܫܐ ܚܕܐ ܡܕܝܢܬܐ ܡܢ ܡܡܠܟܬܐ ܕܪ̈ܗܘܡܝܐ، ܘܪ̈ܗܘܡܝܐ ܝܗܘܘ ܚܟܝܡܐ ܐܠܗ. ܐܝܓܗ ܕܪ̈ܗܘܡܝܐ ܚܟܡ ܠܗ ܐܠܗ، ܫܢܬܐ ܕ146، ܐܡܦܪܛܘܪ ܕܪܘܡܐ ܓܡ ܡܦܠܛ ܠܗ ܟܠܝܗܝ ܡܫܝܚܝ̈ܐ ܝܗܘܕܝ̈ܐ ܡܢ ܪܘܡܐ. ܓܡ ܡܦܠܛ ܠܗ. ܓܡ ܛܪܕ ܠܗ، ܣܒܒ ܐܢܝ ܟܐ ܣܓܕܝ ܗܘܘ ܠܐܠܗܐ ܚܩܢܝ، ܘܐܢܝ ܪ̈ܗܘܡܝܐ ܒܗܘ ܙܒܢܐ ܟܐ ܣܓܕܝ ܗܘܘ ܠܨܢܡ̈ܐ ܦܪ̈ܝܫܐ ܦܪ̈ܝܫܐ. ܬܐ ܗܕܟ ܟܐ ܐܡܪܐ ܠܢ ܐܓܪܬܐ، ܝܢ ܟܐ ܐܡܪ ܠܢ ܟܬܒܐ ܓܘ ܦܪܟܣܝܣ ܕܫܠܝܚ̈ܐ، ܝܗܘܐ ܣܟܠܐ ܘܒܪ ܣܟܠܐ، ܓܘܪܐ ܘܒܟܬܐ، ܝܗܘܐ ܟܐ ܥܝܫܝ ܗܘܘ ܬܡܐ ܓܘ ܕܩܘܪܢܬܘܣ، ܐܝ ܥܕܢܐ ܕܐܙܠ ܠܗ ܡܪܝ ܦܘܠܘܣ ܐܠܗ ܓܘ ܕܐܙܠܬܐ ܕܬܪܝ ܕܒܫܪܬܐ. ܐܝܡܢ ܕܐܙܠ ܠܗ ܡܪܝ ܦܘܠܘܣ ܬܡܐ، ܦܝܫܠܗ ܡܟܪܘܙܐ ܛܠܝܗܝ ܘܦܝܫܠܗ ܫܢܬܐ ܘܐܫܬܐ ܝܪ̈ܚܐ. ܟܬܒܐ ܩܕܝܫܐ ܟܐ ܐܡܪ ܦܝܫܠܗ ܫܢܬܐ ܘܐܫܬܐ ܝܪ̈ܚܐ ܓܘ ܦܪܟܣܝܣ ܕܫܠܝܚ̈ܐ، ܩܦܠܐܘܢ 18، ܟܐ ܐܡܪ ܟܬܒܐ ܦܝܫܠܗ ܡܪܝ ܦܘܠܘܣ ܬܡܐ ܠܡܘܕܐ ܫܢܬܐ ܘܐܫܬܐ ܝܪ̈ܚܐ. ܐܚܘܢܘ̈ܬܝ ܚܬܘ̈ܬܝ ܚܙܝܢ ܚܒܝܒ̈ܐ، ܫܩܠܘܟ ܚܕ فاصل ܙܥܘܪܐ ܘܡܫܪܘܟ ܓܗܐ ܐܚܪܬܐ ܓܘ ܕܡܟܡܠܬܐ ܕܐܓܪܬܐ ܕܝܢ. ܦܘܫܘܢ ܥܡܢ، ܫܡܥܘܟ ܚܕ ܬܪܬܝܠܐ، ܫܡܥܘܟ ܚܕ ܕܘܪܟܬܐ ܡܢ ܦܪܣ ܚܙܘܐ ܕܐܪܡܝܐ. ܦܘܫܘܢ ܥܡܢ، ܠܐ ܙܠܘܟܘܢ. ܐܡܝܪܗ ܝܫܘܥ: ܚܙܕܐ ܟܒܝܪܐ ܘܦܠܐ ܩܨܐ. ܛܠܘܒܘ ܡܢ ܡܪܐ ܕܚܙܕܐ ܕܡܫܕܪ ܦܠܐ ܬܐ ܚܙܕܐ ܕܝܗ. ܩܐ ܝܠܗ ܦܠܐ ܘܚܙܕܐ ܒܐܢ ܝܘܡܬ̈ܐ ܐܚܪ̈ܝܐ ܩܨܐ؟ ܐܝܬܘܟ ܡܓܠܐ ܕܚܙܕܐ؟ ܟܒܬ ܕܩܢܬ ܚܕ ܡܓܠܐ؟ ܐܚܘܢܘ̈ܬܝ ܚܬܘ̈ܬܝ ܚܙܝܢ ܚܒܝܒ̈ܐ، ܫܠܡܐ ܕܡܪܝܐ ܥܡܘܟܘܢ ܓܘ ܣܗܡܐ ܕܬܪܝ ܡܢ ܚܘܪܙܐ ܕܝܢ. ܐܢܐ ܝܘܢ ܐܘܪܚܐ ܕܚܩܘܬܐ ܘܚܝ̈ܐ، ܘܐܕܝܘܡ ܚܠܩܬܢ ܝܠܗ ܠܐܓܪܬܐ ܕܡܪܝ ܦܘܠܘܣ ܫܠܝܚܐ ܬܐ ܐܢܫ̈ܐ ܕܩܘܪ̈ܢܬܝܐ، ܗܝ ܩܕܡܝܬܐ، ܘܡܚܟܘܝܐ ܝܘܚ ܗܘܐ ܠܗܝܟܠܐ ܕܝܗܘܐ ܠܗ ܒܢܝܐ ܓܘ ܕܩܘܪ̈ܢܬܝܐ، ܘܗܘ ܗܝܟܠܐ ܝܗܘܐ ܫܡܗ ܐܦܪܘܕܝܬ، ܘܐܕܝ ܡܘܚ ܕܐܡܪܝ ܐܝܬ ܗܘܐ ܐܠܦܐ ܒܢܬ̈ܐ، ܐܠܦܐ ܒܟܬܬ̈ܐ، ܐܠܦܐ ܢܩܒ̈ܐ، ܟܐ ܚܕܡܝ ܗܘܘ ܕܗܝܟܠܐ، ܬܐ ܚܛܪ ܡܝܬܝ ܗܘܘ ܐܢܫ̈ܐ ܛܠܬ ܒܝܫܘܬܐ ܘܛܠܬ ܙܢܝܘܬܐ، ܘܐܢܫ̈ܐ ܟܐ ܚܙܝ ܗܘܘ ܗܕܟ ܒܗܘ ܙܒܢܐ ܐܝܓܗ ܕܟܐ ܚܙܝ إنه ܡܕܒܚܐ ܘܐܠܗ̈ܐ ܘܐܝܬܢ ܓܘܗ ܢܩܒ̈ܐ، ܒܪܐ ܗܘܐ ܠܗ ܚܕ ܫܓܘܫܝܐ ܪܒܐ. ܦܐ ܐܠܗܐ ܒܚܝܠܐ ܕܪܘܚܐ ܕܩܘܕܫܐ ܒܥܐ ܠܗ ܡܪܝ ܦܘܠܘܣ ܫܠܝܚܐ ܕܐܙܠ ܠܐܕ ܡܕܝܢܬܐ، ܘܬܡܐ ܡܟܪܙ ܓܘ ܫܡܐ ܒܚܝܐ ܕܝܫܘܥ ܡܚܠܨܢܐ، ܓܘ ܨܠܝܒܐ ܕܝܗ، ܓܘ ܡܘܬܗ ܘܩܝܡܬܗ ܡܢ ܒܝܢ ܕܡܝ̈ܬܐ ܬܐ ܦܘܪܩܢܐ ܕܥܠܡܐ، ܬܐ ܚܛܪ ܡܚܠܨ ܠܗ ܓܢܬ̈ܐ. ܘܚܕ ܫܘܠܐ ܠܐ ܝܗܘܐ ܠܗ ܣܢܝ، ܚܕ ܫܘܠܐ ܠܐ ܝܗܘܐ ܠܗ ܣܢܝ ܬܐ ܡܪܝ ܦܘܠܘܣ، ܡܣܒܒ ܚܕ ܐܢܟܝܢܐ ܝܠܗ ܓܘ ܕܫܢ̈ܐ، ܒܪܚܫܐ ܓܘ ܐܕ ܥܒܕܘܬܐ ܕܣܛܢܐ ܝܗܘܐ، ܟܐ ܣܓܕܝ ܗܘܘ ܐܠ ܕܨܢܡ̈ܐ، ܟܐ ܣܓܕܝ ܗܘܘ ܐܠ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ، ܡܩܪܒܝ ܗܘܘ ܕܒܚ̈ܐ، ܟܐ ܙܝ ܗܘܘ ܡܢܕܝ ܕܐܝܬܝ ܘܠܝܬܝ ܒܦܪܝܫܘܬܐ ܕܐܝܬ ܗܘܐ ܠܗܝ ܓܘ حال ܕܝܗܝ ܐܢ ܬܓܪ̈ܐ، ܟܐ ܙܝ ܗܘܘ ܘܟܐ ܚܙܝ ܗܘܘ ܬܡܐ ܐܢ ܒܟܬܬ̈ܐ، ܦܟܝܕܘܬܢ ܒܪܢܫܐ ܡܚܝܠܐ ܘܙܒܘܢ ܝܠܗ، ܘܠܝܬܢ ܗܘܐ، ܐܝܬܢ ܗܘܐ ܢܡܘܣܐ ܕܡܘܫܐ ܕܝܗܘܕܝ̈ܐ، ܕܐܠܗܐ ܓܡ ܕܪܐ ܠܗ ܘܓܡ ܝܗܒܠ ܠܗ ܛܠ ܕܡܘܫܐ ܕܦܪܣܝ ܗܘܘ ܠܗ ܓܘ ܕܥܠܡܐ، ܒܣ ܝܗܘܕܝ̈ܐ ܗܪ ܒܗܝܓܗ ܐܢܝ ܫܛܥ ܠܗܝ ܠܐܡܘܬ̈ܐ ܐܚܪ̈ܢܐ ܘܐܝܡܢ ܕܚܒܩ ܠܗ ܓܘ ܐܡܘܬ̈ܐ ܐܚܪ̈ܢܐ ܢܫܐ ܠܗ ܬܘܕܝܬܐ ܕܐܠܗܐ. ܬܐ ܗܕܟ ܐܠܗܐ ܓܡ ܩܨܨ ܗܘܐ ܠܗܝ. ܘܐܕܝܘܡ ܐܚܢܝ ܐܓܪܬܢ ܝܠܗ ܕܝܘܚ ܐܚܢܝ ܗܪ ܕܐܗܢ ܟܐܢܐ ܒܬ ܙܒܢܐ ܟܐ ܚܝܘܚ ܚܝ̈ܐ ܝܠܗ ܡܘܚܕܘ ܙܒܢܐ ܕܝܗܘܐ ܠܗܝ ܐܢܫ̈ܐ ܕܩܘܪܢܬܘܣ، ܝܗܘܐ ܬܝܒܐ ܒܣܓܕܐ ܠܨܢܡ̈ܐ، ܝܗܘܐ ܒܥܒܕܐ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܬ ܗܘܐ ܠܗܝ مشاكل، ܐܝܬ ܗܘܐ ܠܗܝ ܒܝܢ ܓܘܪܐ ܘܒܟܬܐ، ܕܚܕ ܠܐ ܬܒܥ ܗܘܐ ܠܕܗܘ ܐܚܪܢܐ، ܕܚܕ ܟܐ ܥܒܕ ܗܘܐ ܕܪܩܘܒܠ ܕܗܘ ܐܚܪܢܐ، ܗܪ ܐܢܫ̈ܐ ܕܥܕܬܐ ܕܝܗܘܐ ܠܗ ܓܘ ܕܥܕܬܐ، ܝܗܘܐ ܪܚܝܩܐ ܡܢ ܥܕܬܐ، ܐܝ ܥܕܢܐ ܕܗܘܝ ܗܘܘ ܫܘܠܢ̈ܐ ܒܝܢܬܝܗܝ، ܝܢ ܚܕ ܫܓܘܫܝܐ ܒܝܢܬܝܗܝ، ܟܐ ܙܝ ܗܘܘ ܐܠ ܕܥܠܡܝ̈ܐ، ܟܐ ܙܝ ܗܘܘ ܐܠ ܕܕܝܢ̈ܐ، ܐܠ ܕمحاكم، ܬܐ ܚܛܪ ܐܢܝ ܕܪܝ ܗܘܘ ܫܝܪܬܐ ܐܠܝܗܝ ܘܟܐ ܫܒܩܝ ܗܘܘ ܠܗ ܥܕܬܐ ܘܐܢܫ̈ܐ ܕܥܕܬܐ ܕܓܪܚܫܝ ܗܘܘ ܓܘ ܦܘܩܕܢܐ ܕܡܫܝܚܐ ܒܗܘ ܙܒܢܐ. ܬܐ ܗܕܟ ܐܚܢܝ ܫܬ ܡܬܚܡܢܘܚ ܓܘ ܐܕ ܐܓܪܬܐ، ܗܘ ܡܢܕܝ ܩܕܡܝܐ، ܡܘܚ ܕܐܡܪܝ ܫܬ ܩܪܘܚ ܘܫܩܠܘܚ ܝܘܬܪܢܐ ܡܢ ܐܕ ܐܓܪܬܐ ܬܐ ܚܛܪ ܚܝ̈ܐ ܕܝܢ. ܦܦܬܘܚܘ ܥܡܝ ܐܠ ܕܩܦܠܐܘܢ ܩܕܡܝܐ ܡܢ ܐܕ ܐܓܪܬܐ، ܡܪܝ ܦܘܠܘܣ ܫܠܝܚܐ ܟܐ ܕܪܐ ܡܘܚ ܕܥܕܬܗ ܫܠܡܐ ܘܫܝܢܐ ܒܫܡܐ ܕܝܫܘܥ ܦܪܘܩܐ، ܒܐܡܪܐ ܝܠܗ، ܡܢ ܦܘܠܘܣ ܫܠܝܚܐ ܥܒܕܐ ܕܡܫܝܚܐ، ܕܦܝܫܠܗ ܩܪܝܐ ܒܚܝܠܐ ܕܐܠܗܐ، ܘܡܢ ܐܚܘܢܐ ܣܘܣܬܝܢܘܣ. ܣܘܣܬܝܢܘܣ ܐܘܢ ܟܐܢܐ ܝܗܘܐ ܓܘ ܕܩܘܪ̈ܢܬܝܐ، ܘܝܗܘܐ ܪܫܐ ܕܟܢܘܫܝܐ ܕܝܗܘܕܝ̈ܐ. ܐܝܡܢ ܕܙܠܗ ܡܪܝ ܦܘܠܘܣ ܬܡܐ، ܡܗܘܝܡܢܗ ܓܘ ܡܫܝܚܐ، ܘܡܗܘܝܡܢܗ إنه ܡܫܝܚܐ ܦܝܫܠܗ ܨܠܝܒܐ ܘܐܬܐ ܠܗ ܬܐ ܦܘܪܩܢܐ ܕܥܠܡܐ، ܡܣܒܒ ܐܘܐ ܪܫܐ ܕܟܢܘܫܝܐ ܕܝܗܘܕܝ̈ܐ ܗܘܐ ܠܗ، ܘܩܪܝܐ ܗܘܐ ܠܗ ܥܬܝܩܬܐ ܟܠܗ، ܘܣܦܝܪܐ ܗܘܐ ܠܗ ܠܡܫܝܚܐ ܕܐܬܐ ܗܘܐ. ܒܣ ܐܝܡܢ ܡܪܝ ܦܘܠܘܣ ܙܠܗ ܘܒܘܫܪܗ، ܐܘܐ ܗܘ ܩܕܡܝܐ ܡܗܘܝܡܢܗ، ܘܦܝܫܠܗ ܚܕ ܣܓܕܐ ܛܒܐ ܕܝܗܘܐ ܠܗ ܐܝܕܐ ܕܝܡܢܐ ܬܐ ܡܪܝ ܦܘܠܘܣ، ܘܐܘܢ ܓܡ ܟܬܒ ܠܗ، ܝܥܢܝ ܡܪܝ ܦܘܠܘܣ ܓܡ ܐܡܪ ܠܗ، ܡܣܒܒ ܗܝܓܗ نظر ܕܝܗ ܕܡܪܝ ܦܘܠܘܣ ܐܝܢܐ ܚܕ ܩܨܐ ܢܗܪܗ ܡܩܘܠܠ ܗܘܐ ܠܗ، ܦܐ ܐܘܢ ܓܡ ܟܬܒ ܠܗ ܘܓܡ ܝܗܒܠ ܠܗ ܬܐ ܬܠܡܝܕܗ ܛܝܛܘܣ ܓܡ ܡܡܛܐ ܠܗ. ܦܐ ܟܕ ܟܬܒ ܛܠ ܕܩܘܪ̈ܢܬܝܐ، ܐܚܘܢܘ̈ܬܝ ܚܬܘ̈ܬܝ ܚܙܝܢ ܚܒܝܒ̈ܐ، ܝܠܗ ܒܐܡܪܐ ܛܠܝܗܝ، ܐܢܐ ܟܐ ܛܠܒܢ ܡܢܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܕܝܘܬܘܢ ܩܕܝܫ̈ܐ ܓܘ ܕܡܫܝܚܐ، ܘܟܠܘܟܘܢ ܦܝܫܠܘܟܘܢ ܩܪܝܐ ܓܘ ܫܡܐ ܕܝܫܘܥ ܡܫܝܚܐ، ܬܕܗܘܐ ܛܠܢ ܐܠܗܐ ܘܡܚܠܨܢܐ. ܫܝܢܐ ܘܫܠܡܐ ܡܢ ܓܒܝ ܘܡܢ ܓܒܐ ܕܡܪܢ ܝܫܘܥ ܡܫܝܚܐ ܬܐ ܟܠܘܟܘܢ. ܐܢܐ ܐܝܬܠܝ ܛܥܢܬܐ ܕܡܢܬܐ ܬܐ ܐܠܗܐ، ܘܒܕܐܝܡܘܬܐ ܓܡ ܩܪܒܢ ܫܟܪܬܐ ܛܠܗ، ܠܢܥܡܬܐ ܘܠܚܝܠܐ ܕܓܡ ܝܗܒܠ ܠܗ ܛܠܝ ܓܘ ܝܫܘܥ ܡܫܝܚܐ. ܐܚܬܘܢ ܦܝܫܠܘܟܘܢ ܕܘܠܬܡܢܕ̈ܐ ܓܘ ܡܫܝܚܐ، ܓܘ ܬܢܝܬܐ، ܘܓܘ ܝܕܥܬܐ ܕܚܩܘܬܐ. ܐܟܐ ܟܕ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܛܠ ܕܐܢܫ̈ܐ ܕܩܘܪܢܬܘܣ، ܐܚܬܘܢ ܦܝܫܠܘܟܘܢ ܕܘܠܬܡܢܕ̈ܐ، ܡܣܒܒ ܐܘܐ ܡܘܚ ܕܐܡܪܝ ܟܠܐ ܠܗ ܫܢܬܐ ܘܐܫܬܐ ܝܪ̈ܚܐ ܦܝܫܠܗ ܡܟܪܘܙܐ. ܫܢܬܐ ܘܐܫܬܐ ܝܪ̈ܚܐ. ܝܥܢܝ ܐܝ ܡܕܝܢܬܐ ܕܟܠܐ ܠܗ ܒܘܫ ܟܒܝܪܐ ܓܘܗ ܡܢ ܒܬܪ ܡܕܝܢܬܐ ܕܐܦܣܝ̈ܐ ܝܠܗ ܩܘܪ̈ܢܬܝܐ. ܦܐ ܐܟܐ ܝܠܗ ܒܐܡܪܐ ܠܢ ܡܣܒܒ ܟܐ ܝܕܥ ܗܘܐ ܚܝܠܐ ܕܪܘܚܐ ܕܩܘܕܫܐ، ܟܐ ܝܕܥ ܚܝܠܐ ܕܬܢܝܬܐ، ܟܐ ܝܕܥ ܚܝܠܐ ܕܒܫܪܬܐ، ܕܐܟܝ ܥܡܪܗ ܒܓܘ ܕܐܢܝ ܐܢܫ̈ܐ. ܐܕܝܘܡ ܗܘܠܗ ܐܝ ܬܢܝܬܐ ܐܢܫ̈ܐ ܓܡ ܫܚܠܦܝ ܠܗ ܘܦܝܫܠܗ ܒܕܪܝܐ ܦܘܠܓ̈ܐ ܘܦܝܫܠܗ ܒܕܪܝܐ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ، ܬܐ ܚܛܪ ܡܪܚܩܝ ܐܢܫ̈ܐ ܡܢ ܚܘܒܐ ܕܐܠܗܐ. ܦܐ ܐܟܐ ܝܠܗ ܒܐܡܪܐ ܛܠܝܗܝ، ܐܢܐ ܟܝܕܢ ܓܘ ܟܠ ܡܢܕܝ ܦܝܫܠܝ ܗܘܝܠܗ ܛܠܘܟܘܢ ܡܢ ܬܢܝܬܐ ܘܡܢ ܝܕܥܬܐ. ܛܠܬ ܟܒܝܪܘܬܐ، ܛܠܬ ܟܒܝܪܘܬܐ، ܕܐܝܬܢ ܚܘܒܐ ܒܓܘܘܟܘܢ ܬܐ ܣܗܕܘܬܐ ܕܡܫܝܚܐ. ܡܣܒܒ ܐܚܬܘܢ ܣܢܝܩܐ ܝܬܘܢ ܗܘܐ ܕܐܗܢ ܟܐܢ̈ܐ، ܐܠ ܕܚܕܟܡܐ ܫܘܠܢ̈ܐ ܕܝܠܗܝ ܒܚܝܠܐ ܕܪܘܚܐ ܕܩܘܕܫܐ. ܕܐܟܝ ܕܐܚܬܘܢ ܟܐ ܝܕܥܝܬܘܢ إنه ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܦܝܫܠܗ ܓܠܝܐ ܛܠܢ ܟܠܝܗܝ ܫܘܠܢ̈ܐ ܕܝܗ ܓܘ ܕܐܫܟܪܐ. ܘܐܘܢ ܐܝܒܗ ܢܛܪܘܟܘܢ ܘܗܘܝܬܘܢ ثبيت̈ܐ ܗܠ ܚܪܝܘܬܐ ܓܘ ܐܬܢܝܬܐ ܘܓܘ ܫܘܠܢ̈ܐ ܕܝܗ ܕܠܐ ܦܘܠܓ̈ܐ، ܕܠܐ ܦܘܠܓ̈ܐ. ܡܣܒܒ ܐܠܗܐ ܐܡܝܢܐ ܝܠܗ ܥܡܢ، ܘܟܘܕ ܓܡ ܩܪܐ ܠܢ ܕܦܝܫܚ ܫܪ̈ܝܟܐ ܥܡ ܕܒܪܘܢܗ ܘܦܝܫܚ ܝܪ̈ܘܬܐ ܥܡ ܕܒܪܘܢܗ، ܐܘܢ ܒܗܘܐ ܥܡܢ ܗܠ ܚܪܝܘܬܐ. ܐܟܐ ܝܠܗ ܡܕܟܘܪܐ ܡܪܝ ܦܘܠܘܣ، ܡܣܒܒ ܝܕܥ ܠܗ ܡܢ ܐܚܘܢܘ̈ܬܐ ܕܐܬܐ ܠܗ ܓܡ ܐܡܪܝ ܠܗ، ܐܝܬܢ ܦܘܠܓ̈ܐ ܒܪܝܐ ܬܡܐ. ܕܐܟܝ ܝܠܗ ܐܢ ܦܘܠܓ̈ܐ ܐܚܘܢܘ̈ܬܝ؟ ܐܚܬܘܢ ܟܐ ܝܕܥܝܬܘܢ ܓܘ ܢܡܘܣܐ ܦܝܫܠܗ ܡܘܕܝ ܛܠܬ ܟܠܝܗܝ، ܝܥܢܝ ܓܘ ܥܬܝܩܬܐ، ܝܫܘܥ ܒܐܬܝ. ܘܝܫܘܥ ܐܬܐ ܠܗ ܡܬܚܐ ܕ3 ܫܢ̈ܐ ܦܝܫܠܗ ܡܟܪܘܙܐ. ܘܡܓܘܒܐ ܠܗ ܬܠܡܝ̈ܕܐ. ܩܕܡܝܬܐ ܡܓܘܒܐ ܠܗ 12 ܫܠܝܚ̈ܐ، ܐܚܪܝܐ ܦܝܫܠܗ 72، ܐܚܪܝܐ ܦܝܫܠܗ 120 ܓܘ ܦܢܛܝܩܘܣܛܐ، ܝܘܡܐ ܕܢܚܬ ܠܗ ܚܝܠܐ ܕܪܘܚܐ ܕܩܘܕܫܐ، ܘܐܚܪܝܐ ܙܝܕ ܠܗ، ܟܬܒܐ ܟܐ ܐܡܪܢ، ܓܘ ܝܘܡܐ ܕܦܢܛܝܩܘܣܛܐ ܥܕܢܐ ܕܡܪܝ ܦܛܪܘܣ ܦܠܝܛ ܠܗ ܘܡܘܟܪܙ ܠܗ ܡܟܪܙܬܗ ܩܕܡܝܬܐ، 5000 ܐܬܐ ܠܗ. ܘܗܕܟ ܐܝܡܢ ܦܝܫܠܗ ܩܛܝܠܐ ܣܗܕܐ ܩܕܝܫܐ ܩܕܡܝܐ ܓܘ ܥܕܬܐ، ܡܪܝ ܣܛܦܢܘܣ، ܫܠܝܚ̈ܐ ܦܠܝܛ ܠܗ ܚܕܪ̈ܘܢܐ ܕܐܘܪܫܠܡ ܘܡܕܝܢܬ̈ܐ ܐܚܪ̈ܢܐ. ܘܟܝܕܘܟ ܫܐܘܠ ܛܪܣܘܣܝ، ܕܝܠܗ ܡܪܝ ܦܘܠܘܣ، ܕܝܠܗ ܟܬܝܒܐ ܕܐܓܪܬܐ، ܐܘܢ ܝܗܘܐ ܚܕ ܡܢ ܕܐܢܝ ܐܢܫ̈ܐ ܕܝܗܘܐ ܚܕܝܪܐ ܓܘ ܣܗܕܘܬܐ، ܓܘ ܩܛܠܐ ܕܩܕܝܫܐ ܣܛܦܢܘܣ. ܐܝܡܢ ܙܝܠ ܠܗ ܓܒ ܙܠܐ ܠܕܡܫܩ، ܬܕܡܝܬܐ ܡܗܘܝܡܢ̈ܐ ܡܫܝܚܝ̈ܐ ܕܥܕܬܐ ܩܕܝܫܬܐ، ܓܠܐ ܠܗ ܛܠܗ ܡܪܢ ܘܦܪܘܩܢ ܘܡܚܙܐ ܠܗ ܓܢܗ ܘܓܡ ܐܡܪܗ: ܫܐܘܠ، ܫܐܘܠ، ܬܡܗܐ ܝܘܬ ܐܝܬ ܡܓܢܓܘܪܐ ܥܕܬܝ، ܐܝܬ ܠܐ ܒܘܟ ܡܚܐ ܕܕܟܐ ܠܐܪܘܬܟܐ، ܡܣܒܒ ܐܝܬ ܟܐ ܝܕܥ ܗܘܐ ܡܪܢ ܝܫܘܥ ܡܫܝܚܐ ܦܘܠܘܣ ܝܠܗ ܓܘܪܐ ܐܡܝܢ. ܡܪܝ ܦܘܠܘܣ ܝܗܘܐ ܚܕ ܓܘܪܐ ܓܘ ܬܘܕܝܬܗ ܐܡܝܢ، ܘܚܘܒܗ ܬܐ ܐܠܗܐ ܝܗܘܐ ܒܚܩܘܬܐ، ܝܗܘܐ ܓܢܗ ܕܪܝܐ ܬܐ ܚܛܪ ܚܕܡܬܐ ܕܐܠܗܐ. ܐܘܢ ܠܐ ܟܐ ܝܕܥ ܗܘܐ، ܠܐ ܗܘܐ ܠܗ ܚܙܝܐ ܡܫܝܚܐ، ܠܐ ܗܘܐ ܠܗ ܡܛܝܬܐ ܐܠܗ ܬܢܝܬܐ ܕܡܟܪܙܬܐ، ܬܐ ܗܕܟ ܡܫܝܚܐ ܫܘܒܚܐ ܠܫܡܗ. ܗܘ ܒܪܢܫܐ ܕܟܐ ܓܝܠ ܠܚܩܘܬܐ ܘܠܐ ܟܐ ܝܕܥ ܠܗ ܘܠܐ ܝܠܗ ܡܛܝܐ ܐܠܗ، ܐܚܢܢ ܟܐܢ̈ܐ ܝܫܘܥ ܟܐ ܦܠܚ ܘܟܐ ܡܝܕܐ ܠܗ ܚܩܘܬܐ، ܐܘܪܚܐ ܕܚܩܘܬܐ. ܐܚܢܢ ܩܝ ܕܐܝܡܢ ܟܐ ܐܡܪܚ ܢܝ، ܐܢܬ ܩܒܝܠܐ ܝܘܬ ܝܫܘܥ ܓܘ ܕܚܝܘܟ؟ ܠܐ ܐܡܪܬ ܐܢܐ ܥܡܝܕܐ ܝܘܢ، ܐܢܐ ܣܘܪܝܐ ܝܘܢ ܡܢ ܒܒܝ ܘܒܒܐ ܕܒܒܝ ܘܣܒܐ ܕܣܒܝ. ܐܝܐ ܟܠܗ ܠܐ ܟܐ ܢܦܥܐ ܠܢ. ܐܝܐ ܟܠܗ ܠܐ ܝܠܗ فايدة ܛܠܢ. ܐܝܐ ܟܠܗ ܟܘ ܚܕ ܠܐ ܟܐ ܙܒܢܐ ܓܘ ܟܘ ܡܢܕܝ. ܗܡ ܓܘ ܚܕ ܩܕ ܚܬܘܢܐ. ܩܝ؟ ܡܣܒܒ ܡܫܝܚܝܬܘܬܐ ܕܐܡܪܬ ܐܢܐ ܡܫܝܚܝܐ ܝܘܢ، ܓܪܓ ܗܘܬ ܬܒܥܐ ܠܝܫܘܥ. ܘܬܒܥܐ ܠܝܫܘܥ ܠܐ ܐܚܢܢ ܟܐܢ̈ܐ ܝܘܢ ܐܢܐ ܡܫܝܚܝܐ ܓܘ ܫܡܐ، ܟܐ ܙܢ ܟܠ ܫܒܬܐ ܠܥܕܬܐ، ܓܝܘܢ ܕܘܟܪܢܐ ܕܝܝ، ܠܐ. ܬܒܥܐ ܠܝܫܘܥ ܓܪܓ ܥܒܕܬ ܓܘ ܬܢܝܬܗ ܕܐܟܝ ܕܝܠܗ ܐܘܢ ܛܠܝܒܐ ܡܢܘܟ. ܐܡܝܪܐ ܐܢܐ ܩܕܝܫܐ ܝܘܢ، ܓܪܓ ܗܘܝܬܘܢ ܩܕܝܫ̈ܐ. ܐܢܐ ܐܬܐ ܠܝ ܥܒܕܢ ܥܓܒܘܢܐ ܕܒܒܝ ܫܡܝܢܐ، ܓܪܓ ܐܝܬ ܥܒܕܬ ܥܓܒܘܢܐ ܕܒܒܐ ܫܡܝܢܐ. ܘܥܓܒܘܢܐ ܕܒܒܐ ܫܡܝܢܐ ܐܚܘܢܝ ܡܗܐ ܝܠܗ ܘܚܬܝ ܡܗܐ ܝܠܗ؟ ܐܚܢܝ ܬܒܥܚ ܐܕܝܘܡ ܠܬܢܝܬܐ ܕܡܪܝܐ. ܪܚܫܘܚ ܕܐܟܝ ܕܝܠܗ ܟܬܝܒܬܐ ܛܠܢ ܓܘ ܟܬܒܐ ܩܕܝܫܐ. ܩܪܚ ܟܬܒܐ ܩܕܝܫܐ، ܘܐܢ ܠܐ ܟܦܗܡܚ ܫܝ، ܡܘܚ ܕܐܗܢ ܟܐܢܝ ܕܐܡܝܪܝ، ܫܐܘܠ ܛܪܣܘܣܝ ܚܕܡ ܗܘܐ ܐܠܗܐ ܒܚܫܒܘܢܗ. ܝܗܘܐ ܕܪܩܘܒܠ ܗܘ ܒܪܢܫܐ ܕܟܠܐ ܕܪܩܘܒܠ ܦܘܩܕܢܐ ܕܐܠܗܐ. ܬܐ ܗܕܟ ܐܝܡܢ ܦܝܫܠܗ ܩܛܝܠܐ ܘܪܓܝܡܐ ܩܕܝܫܐ ܣܛܦܢܘܣ، ܐܘܢ ܚܫܒܘܢܗ ܐܘܐ ܝܠܗ ܡܚܟܘܝܐ ܠܚܕ ܬܘܕܝܬܐ ܐܚܪܬܐ ܕܪܩܘܒܠ ܬܘܕܝܬܐ ܕܡܘܫܐ، ܕܪܩܘܒܠ ܦܘܩܕܢܐ ܕܐܠܗܐ. ܬܐ ܗܕܟ ܟܐ ܐܡܪܢ ܟܬܒܐ، ܐܘܐ ܪܕܝܐ ܗܘܐ ܠܗ ܓܘ ܩܛܠܬܗ. ܩܝ؟ ܒܣܒܒ ܐܝܡܢ ܕܟܐ ܐܬܐ ܗܘܐ ܓܪܓܡ ܗܘܐ ܠܗ ܣܛܦܢܘܣ، ܟܐ ܫܠܚ ܗܘܐ ܠܗ ܩܒܝܚ، ܟܐ ܫܠܚ ܗܘܐ ܠܗ ܓܠܝܚ، ܟܐ ܕܪܐ ܗܘܐ ܠܗ ܩܡ ܐܩܠܬ̈ܐ ܕܫܐܘܠ، ܕܪܐ ܗܘܐ ܫܐܘܠ ܒܠܐ ܠܚܡ ܘܒܐܡܪ ܗܘܐ ܠܗ ܣܝ ܪܓܘܡ. ܒܣ ܫܐܘܠ ܠܐ ܪܓܡ ܠܗ. ܫܐܘܠ ܡܬܚܡܘܢܐ ܗܘܐ ܠܗ ܓܠܘ ܐܕ ܒܪܢܫܐ ܕܩܒܠ ܠܗ ܣܗܕܘܬܐ ܘܥܝܢܗ ܡܘܪܡܝܗܢ ܠܫܡܝܐ ܘܛܠܒ ܠܗ ܘܝܠܗ ܒܐܡܪܐ: ܝܐ ܡܪܝ، ܠܐ ܡܩܝܡܬ ܛܠܝܗܢ ܐܕ ܚܛܝܬܐ. ܟܠܘ ܐܘܐ ܡܢ ܡܢܝ ܗܘܐ ܠܗ ܡܚܟܘܝܐ؟ ܡܢ ܡܢܝ ܗܘܐ ܠܗ ܒܛܠܒܐ؟ ܐܕ ܬܚܡܠܬܐ ܟܕ ܥܪܗ ܫܐܘܠ ܒܬܪ ܩܛܠܐ ܩܕܝܫܐ ܣܛܦܢܘܣ ܦܝܫܠܗ ܡܬܚܡܘܢܐ: ܡܝܕܝ ܠܝ ܐܘܪܚܐ ܕܚܩܘܬܐ ܝܐ ܡܪܝ. ܘܐܝܡܢ ܫܩܠ ܠܗ ܓܪܝܬܐ ܘܙܠ ܠܗ ܠܕܡܫܩ، ܩܒܠ ܡܕ ܥܒܕ ܚܕ ܓܘܢܚܐ ܐܚܪܢܐ ܪܒܐ ܘܢܦܠ ܓܘ ܚܛܝܬܐ، ܐܠܗܐ ܓܡ ܡܚܙܐ ܠܗ ܓܢܗ ܛܠܗ ܘܓܡ ܐܡܪ: ܫܐܘܠ، ܫܐܘܠ، ܒܘܫ ܟܒܝܪܬܐ ܝܠܗ ܛܠܘܟ ܐܝ ܕܡܚܬ ܕܟܐ ܠܐܪܘܬܟܐ، ܡܣܒܒ ܠܐ ܝܘܬ ܐܝ ܕܗܘ ܦܪܨܘܦܐ ܕܟܠܐ ܕܪܩܘܒܠ ܦܘܩܕܢܝ. ܪܐܣܢ ܓܡ ܓܘܘܒ ܠܗ ܕܠܐ ܫܩܠܬܐ ܘܝܗܒܠܬܐ: ܡܪܝ، ܡܐ ܓܒܬ ܡܢܝ؟ ܡܪܝ، ܡܐ ܓܒܬ ܡܢܝ؟ ܝܕܥ ܠܗ ܐܕ ܩܠܐ ܠܐ ܝܠܗ ܐܢ ܐܢܫ̈ܐ ܕܝܗܘܐ ܠܗ ܥܡ ܕܫܐܘܠ. ܝܕܥ ܠܗ ܐܕ ܩܠܐ ܠܐ ܝܠܗ ܩܠܐ ܐܬܝܐ ܡܢ ܚܕ ܕܘܟܐ ܒܕܪ ܕܗܘ ܒܪܐ ܘܕܗܘܐ. ܝܠܗ ܩܠܐ ܕܐܠܗܐ. ܬܐ ܗܕܟ ܡܐ ܩܕ ܕܝܗܘܐ ܠܗ ܐܠܗܐ ܥܡܝܪܐ ܓܘ ܠܒܗ ܘܓܘ ܩܠܒܗ، ܓܘ ܦܓܪܗ، ܝܕܥ ܠܗ ܡܢܝ ܝܠܗ ܐܕ ܩܠܐ، ܓܡ ܐܡܪ: ܡܐ ܓܒܬ ܡܢܝ ܡܪܝ؟ ܐܡܝܪܗ: ܣܝ ܓܒܐ ܕܫܡܥܘܢ ܕܒܓܐ ܘܐܘܢ ܒܬ ܐܡܪ ܛܠܘܟ. ܘܩܨܬܐ ܟܐ ܝܕܥܝܬܘܢ ܝܠܗ ܓܘ ܦܪܟܣܝܣ ܕܫܠܝܚ̈ܐ، ܕܐܟܝ ܙܠ ܠܗ ܘܕܐܟܝ ܥܡܕ ܠܗ ܘܕܐܟܝ ܩܒܠ ܠܗ ܬܢܝܬܐ ܘܙܠ ܠܗ ܬܠܬܐ ܫܢ̈ܐ ܦܝܫܠܗ ܓܘ ܚܕ ܕܘܟܬܐ ܒܝܢ ܥܪ̈ܒܝܐ ܬܡܐ، ܬܐ ܚܛܪ ܫܒܘܩ ܠܗ ܟܠ ܫܘܒܚܐ ܕܥܠܡܐ. ܫܒܘܩ ܠܗ ܟܠ ܫܘܒܚܐ ܕܥܠܡܐ. ܐܕܝܘܡ ܝܠܗ ܒܟܬܒܐ ܐܕ ܐܓܪܬܐ ܛܠܐ ܕܩܘܪ̈ܢܬܝܐ ܡܝܕܘܥܐ ܝܘܢ إنه ܐܝ ܗܝܡܢܘܬܐ ܕܐܢܐ ܓܡ ܩܒܠܢܗ، ܐܝ ܗܝܡܢܘܬܐ ܕܐܢܐ ܓܡ ܩܒܠܢܗ ܠܐ ܡܢ ܒܪܢܫܐ ܘܠܐ ܡܢ ܫܠܝܚ̈ܐ ܘܠܐ ܡܢ ܢܒܝ̈ܐ. ܦܝܫܠܗ ܡܘܝܕܥܬܐ ܛܠܝ ܡܢ ܝܫܘܥ ܢܨܪܝܐ ܕܦܝܫܠܗ ܡܚܝܐ ܠܩܝܣܐ ܕܨܠܝܒܐ. ܬܐ ܗܕܟ ܡܪܝ ܦܘܠܘܣ ܠܐ ܚܙܐ ܠܗ ܝܫܘܥ ܕܐܟܝ ܓܡ ܨܠܒܝ ܠܗ. ܒܣ ܝܫܘܥ ܓܡ ܡܝܕܥ ܠܗ، ܓܘ ܟܡܐ ܚܙܝܬ̈ܐ ܕܚܙܐ ܠܗ ܝܠܗ، ܒܬܪ ܡܐ ܕܚܙܐ ܠܗ ܝܠܗ ܒܢܩܠܐ ܩܕܡܝܬܐ، إنه ܝܫܘܥ ܦܝܫܠܗ ܡܚܝܐ ܠܩܝܣܐ ܕܨܠܝܒܐ ܬܐ ܚܛܪ ܕܝܗ ܩܕܡܝܘܬܐ، ܘܐܚܪܝܐ ܬܐ ܚܛܪ ܥܡܐ ܕܝܗ. ܘܓܡ ܐܡܪ ܐܕ ܦܬܓܡܐ ܕܐܝܐ: ܘܝܐ ܐܠܝ ܐܢ ܐܢܐ ܠܐ ܡܒܫܪܢ ܓܘ ܝܫܘܥ ܢܨܪܝܐ ܡܚܝܐ ܠܩܝܣܐ ܕܨܠܝܒܐ. ܘܝܐ ܐܠܝ ܐܢ ܠܐ ܛܥܢܢ ܨܠܝܒܐ ܕܡܪܢ ܗܘܐ ܫܘܒܗܪܐ ܛܠܝ. ܐܚܢܢ ܟܐܢܐ ܓܡܝܕܥ ܠܢ ܚܝܠܐ ܕܡܟܪܙܬܐ ܡܐ ܝܠܗ ܓܒܐ ܕܡܪܝ ܦܘܠܘܣ ܫܠܝܚܐ. ܚܝܠܐ ܕܪܘܚܐ ܕܩܘܕܫܐ ܕܫܪܐ ܠܗ ܠܫܐܘܠ ܘܦܝܫܠܗ ܦܘܠܘܣ، ܡܐ ܝܠܗ ܬܐ ܡܟܪܘܙܐ. ܬܐ ܗܕܟ ܪܘܚܐ ܕܩܘܕܫܐ ܓܡ ܐܡܪ ܙܠܘܟ ܡܟܪܙܬ ܐܢܫ̈ܐ ܕܩܘܪܢܬܘܣ، ܕܝܠܗܝ ܢܦܝܠܐ ܓܘ ܫܘܠܢ̈ܐ ܡܛܘܡܝ̈ܐ ܡܛܘܡܝ̈ܐ، ܓܘ ܕܙܢܝܘܬܐ، ܛܡܥܟܪܘܬܐ، ܫܒܩܬܐ ܕܒܟܬܬ̈ܐ، ܓܘܪ̈ܐ ܟܫܒܩܝ ܒܟܬܬ̈ܐ، ܒܟܬܬ̈ܐ ܟܫܒܩܝ ܓܘܪ̈ܐ، ܕܠܐ ܢܟܦܐ، ܒܦܠܛܐ ܡܢ ܐܝܩܪܐ ܕܡܪܝܐ، ܓܢܒܘܬܐ، ܒܒܟܬܘܬܐ، ܒܕܪܝܐ ܦܘܠܓ̈ܐ، ܕحتى ܕܝܗܘܐ ܠܗ ܡܗܘܝܡܢ̈ܐ، ܕܝܗܘܐ ܠܗ ܐܢܫ̈ܐ ܕܥܕܬܐ، ܦܝܫܐ ܝܢܐ ܟܬܒ ܝܗܘܐ ܠܐܢܫ̈ܐ ܐܚܪ̈ܢܐ، ܠܐ ܟܬܒ ܝܗܘܐ ܠܐܢܫ̈ܐ ܕܥܕܬܐ. ܐܟܐ ܡܟܪܙܬܐ ܡܛܐ ܠܗ ܠܐܢܫ̈ܐ ܕܩܘܪܢܬܘܣ ܡܢ ܬܠܬܐ ܓܒܢ̈ܐ، ܓܪܓ ܝܕܥܘ. ܩܕܡܝܘܬܐ ܐܝܬܢ ܗܘܐ ܐܢܫ̈ܐ ܡܘܚ ܐܣܟܝܠܐ ܘܒܪܝܣܟܝܠܐ، ܘܝܗܘܕܝ̈ܐ ܐܚܪ̈ܢܐ، ܕܩܒܠ ܠܗܝ ܬܢܝܬܐ ܕܐܠܗܐ ܓܘ ܝܘܡܐ ܕܦܢܛܝܩܘܣܛܐ، ܘܦܝܫ ܠܗܝ ܦܪܝܣܐ ܓܘ ܕܥܠܡܐ. ܟܐ ܐܡܝܪܢ ܟܬܒܐ ܩܕܝܫܐ 14 ܬܘܚܡ̈ܐ، ܡܢܝܗܝ ܐܢܫ̈ܐ ܕܒܝܬ ܢܗܪܝܢ، ܘܡܢܝܗܝ ܥܪ̈ܒܝܐ، ܘܡܢܝܗܝ يونانيين، ܘܡܢܝܗܝ فينيقيين، ܘܡܢܝܗܝ رومانيين. ܐܣܟܝܠܐ ܘܒܪܣܟܝܠܐ ܝܗܘܐ ܓܘ ܕܪܘܡܐ، ܦܝܫ ܠܗܝ ܡܘܦܠܛܐ ܡܫܘܕܪܐ ܠܬܡܐ، ܘܐܝܬܢ ܗܘܐ ܬܠܡܝ̈ܕܐ ܐܚܪ̈ܢܐ ܬܡܐ، ܡܟܪܙܝ ܗܘܘ ܓܘ ܕܫܡܐ ܕܐܠܗܐ. ܘܐܢܝ ܚܕ ܡܢܝܗܝ، ܚܕ ܡܢ ܕܐܢܝ ܡܟܪܙܢ̈ܐ ܛܒ̈ܐ، ܘܐܕܝܗܘܐ ܠܗ ܒܦܪܣܐ ܬܢܝܬܐ ܕܐܠܗܐ، ܝܗܘܐ ܫܡܗ ܐܦܘܠܘܣ. ܐܦܘܠܘܣ ܝܗܘܐ ܡܠܝܐ ܚܝܠܐ ܕܪܘܚܐ ܕܩܘܕܫܐ، ܘܡܟܪܙ ܗܘܐ، ܘܝܗܘܐ ܚܕ ܒܪܢܫܐ ܬܢܝܬܗ ܡܘܚܘܬܐ ܕܢܣܘܪܬܐ. ܗܕܟ ܕܐܟܝ ܢܣܘܪܬܐ ܓܢܚܬܐ ܠܩܝܣܐ، ܬܢܝܬܗ ܓܢܚܬܐ ܗܘܐ ܠܠܒܐ ܕܐܢܫ̈ܐ. ܐܣܟܝܠܐ ܘܒܪܣܟܝܠܐ ܐܕܝܗܘܐ ܠܗܝ ܬܡܐ، ܘܚܕܟܡܐ ܡܢ ܬܠܡܝ̈ܕܐ ܐܟܝܕܝ ܗܘܘ إنه ܡܪܝ ܦܛܪܘܣ ܫܠܝܚܐ، ܐܘܢ ܪܫܐ ܕܬܠܡܝ̈ܕܐ، ܐܘܢ ܪܫܐ ܕܥܕܬܐ، ܐܘܢ ܡܫܝܚܐ ܩܡ ܝܗܒܠ ܠܗ ܫܘܠܛܢܐ، ܥܡ ܬܠܡܝ̈ܕܐ ܕܝܗ ܚܙܐ ܠܗ ܡܟܪܙܝ. ܐܢܝ ܦܝܫ ܠܗ ܬܪܝ، ܦܝܫ ܠܗ ܡܪܝ ܦܛܪܘܣ ܘܬܠܡܝ̈ܕܐ، ܦܝܫ ܠܗ ܐܦܘܠܘܣ ܐܕܝܗܘܐ ܠܗ ܬܡܐ، ܚܪܬܐ ܐܬܐ ܠܗ ܡܪܝ ܦܘܠܘܣ. ܡܪܝ ܦܘܠܘܣ ܦܝܫ ܠܗ ܡܟܪܘܙܐ. ܦܝܫ ܠܗ ܐܚܢܢ ܟܐܢ̈ܐ ܐܢܫ̈ܐ، ܚܕܟܡܐ ܡܢܝܗܝ ܫܩܠ ܠܗܝ ܚܕ ܒܠܐ، ܝܥܢܝ ܚܕܟܡܐ ܦܝܫ ܠܗ ܒܐܡܪܐ ܠܐ، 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 ܐܚܢܝ ܡܪܝ ܦܘܠܘܣ ܐܚܢܝ ܠܐ ܟܐ ܝܕܥܚ، ܟܘ ܚܕ ܠܐ ܝܠܗ ܐܡܝܪܐ ܛܠܢ ܐܘܢ ܡܟܪܘܙܐ ܘܫܠܝܚܐ ܝܠܗ. ܐܚܢܝ ܟܐ ܝܕܥܚ ܡܪܝ ܦܛܪܘܣ، ܠܝܬܢ ܫܘܠܐ ܓܘ ܕܬܢܝܬ̈ܐ ܕܐܡܪ، ܡܕ ܗܘܐ، ܡܕ ܐܡܪ. ܚܕܟܡܐ ܒܐܡܪܝ ܗܘܘ ܐܚܢܝ ܠܐ، ܠܐ، ܐܚܢܝ ܐܝܬܢ ܐܦܘܠܘܣ، ܐܘܢ ܟܐܢܐ ܝܠܗ ܡܢܢ ܘܟܐ ܝܕܥܚ ܠܗ. ܦܐ ܐܟܐ ܦܝܫ ܠܗ ܐܢܫ̈ܐ ܦܪ̈ܝܫܐ، ܥܕܬܐ ܦܝܫ ܠܗ ܦܪܝܫܬܐ. ܡܪܝ ܦܘܠܘܣ ܒܥܐ ܠܗ ܟܬܒ ܛܠܝܬܐ ܕܡܝܕܐ ܠܗ، ܐܡܝܪܗ ܐܚܘܢܘ̈ܬܝ ܘܚܬܘ̈ܬܝ ܚܙܝܢ، ܐܚܬܘܢ ܠܐ ܝܘܬܘܢ ܝܢܐ ܠܐ ܐܦܘܠܘܣ ܘܠܐ ܦܛܪܘܣ ܘܠܐ ܦܘܠܘܣ ܕܒܝܚܐ ܓܢܗ ܛܠܘܟܘܢ ܩܝܣܐ ܕܨܠܝܒܐ. ܐܚܢܝ ܟܠܢ ܥܒܕ̈ܐ ܕܡܫܝܚܐ ܝܘܚ. ܕܦܝܫ ܠܗ ܕܒܝܚܐ ܠܩܝܣܐ ܕܨܠܝܒܐ ܘܬܐ ܦܘܪܩܢܐ ܕܒܪܢܫܘܬܐ ܝܠܗ ܡܫܝܚܐ ܝܫܘܥ ܢܨܪܝܐ. ܐܘܢ ܓܪܓ ܬܒܥܘܬܘܢ. ܒܣ ܓܪܓ ܗܘܐ ܠܘܟܘܢ، ܓܪܓ ܗܘܐ ܠܘܟܘܢ ܚܕ ܝܕܥܬܐ ܓܘ ܟܬܒܐ ܩܕܝܫܐ ܘܓܘ ܝܘܠܦܢܐ ܩܕܝܫܐ، ܕܥܕܬܐ ܕܝܠܗ ܒܦܪܣܐ. ܕܥܕܬܐ ܝܠܗ ܒܦܪܣܐ. ܐܟܐ ܓܗܐ ܐܚܪܬܐ ܐܚܢܝ ܓܘ ܗܪ ܒܗܘ ܙܒܢܐ ܕܡܫܝܚܐ ܒܬܪ 450 ܫܢ̈ܐ ܐܢ ܠܐ ܗܘܢ ܓܠܝܛܐ، ܓܗܐ ܐܚܪܬܐ ܐܝܬܢ ܗܘܐ ܫܘܚܠܦ̈ܐ ܦܪ̈ܝܫܐ ܦܪ̈ܝܫܐ. ܫܘܚܠܦ̈ܐ ܦܪ̈ܝܫܐ ܦܪ̈ܝܫܐ ܒܕܐ ܠܗܝ ܘܒܢܐ ܠܗܝ ܗܪ ܡܢ ܓܘܝܐ ܕܥܕܬܐ، ܐܢܫ̈ܐ ܕܥܕܬܐ، ܠܐ ܐܢܫ̈ܐ ܢܘܟܪ̈ܝܐ ܐܚܪ̈ܢܐ، ܠܐ ܐܢܫ̈ܐ ܚܢܦ̈ܐ. ܐܚܢܢ ܟܐܢ̈ܐ ܥܒܕ ܠܗܝ مجمع نيقيا ܘܕܪܐ ܠܗܝ ܩܢܘܢܐ ܕܗܝܡܢܘܬܐ، ܕܥܕܬܐ ܩܕܝܫܬܐ ܓܡܗܝܡܢܐ ܓܘܗ. ܓܗܐ ܐܚܪܬܐ ܒܪܐ ܠܗ ܚܕ ܫܘܚܠܦܐ، ܐܝܬܢ ܐܢܫ̈ܐ ܟܒܝܪܐ ܐܝܬܢ، ܓܡܚܟܝ ܟܠ ܚܕ ܒܟܝܦܐ ܕܓܢܗ، ܟܠ ܚܕ ܟܐ ܥܒܕ ܓܘ ܠܒܪܥܝܐ ܕܓܢܗ، ܐܝܬܢ ܟܒܝܪܐ ܟܦܠܛܝ ܡܢ ܐܘܪ̈ܚܬܐ، ܒܣ ܐܝ ܢܩܠܐ ܐܚܢܢ ܟܐܢ̈ܐ، ܐܚܢܝ ܟܠܢ ܟܐ ܝܕܥܚ ܐܢ ܒܪܢܫܐ ܗܘܐ ܠܗ، ܗܘܐ ܒܗ ܘܗܘܐ ܠܗ ܗܝܡܢܘܬܐ ܩܘܝܬܐ، ܘܗܘܐ ܠܗ ܝܕܥܬܐ ܓܘ ܟܬܒܐ ܩܕܝܫܐ ܘܬܢܝܬܐ ܕܐܠܗܐ، ܐܚܢܢ ܟܐܢܝ ܐܝܒܗ ܐܘܢ ܡܣܙܓܪ ܫܘܠܢ̈ܐ ܕܝܗ ܡܢ ܐܘܪܚܐ ܕܟܬܒܐ ܩܕܝܫܐ، ܛܠܬ ܦܪܫܬܐ ܛܒܬܐ ܡܢ ܒܝܫܬܐ، ܛܠܬ ܦܪܫܬܐ ܝܘܠܦܢܐ ܛܒܐ ܬܐ ܥܕܬܐ ܩܕܝܫܬܐ، ܝܘܠܦܢܐ ܠܐ ܛܒܐ ܬܐ ܥܕܬܐ ܩܕܝܫܬܐ. ܐܚܘܢܘ̈ܬܝ ܚܬܘ̈ܬܝ، ܫܩܠܘܚ ܠܢ ܚܕ ܡܢܝܚܬܐ ܐܚܪܬܐ ܙܥܘܪܬܐ، ܘܐܢܐ تليفونات ܝܠܗ ܦܬܝܚܐ، ܐܝܡܢ ܕܓܒܐ ܩܪܐ ܠܢ، ܐܝܡܢ ܕܓܒܐ ܡܫܪܟ ܥܡܢ، ܐܝܡܢ ܕܓܒܐ ܝܗܒܠ رأي ܕܝܗ، ܘܗܘ ܡܢܕܝ ܐܚܪܢܐ ܫܝ ܟܛܠܒܢ ܡܢ ܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ ܚܙܝܢ ܚܒܝܒ̈ܝ، ܚܙܘܬܘܢ ܐܝܐ ܫܒܬܐ ܕܦܬܠܗ ܝܗܘܐ ܦܪܣ ܚܙܘܐ ܕܐܪܡܝܐ ܓܘ ܚܕ ܥܕܢܐ ܝܠܗ ܡܘܚ ܕܟܐܡܪܝ ܥܕܢܐ ܕܚܙܕܐ، ܡܓܡܥܬܐ ܕܓܠܐ، ܝܥܢܝ ܡܓܡܥܬܐ ܕܦܐܪ̈ܐ ܛܒ̈ܐ ܕܝܗܒܝ ܠܗ ܡܗܘܝܡܢ̈ܐ. ܬܐ ܗܕܟ ܡܩܪܒ ܚܕ ܣܢܕܬܐ ܛܒܬܐ، ܚܕ ܩܘܪܒܢܐ ܛܒܐ ܛܠܬ ܐܕ ܦܪܣ ܚܙܘܐ ܬܐ ܚܛܪ ܦܐܫ ܪܚܝܫܐ ܘܦܝܫܐ ܬܢܝܬܐ ܕܡܪܝܐ ܦܪܝܣܬܐ ܓܘ ܕܥܠܡܐ ܟܠܗ. ܫܩܠܘܚ ܚܕ ܡܢܝܚܬܐ، ܚܕ فاصل ܙܥܘܪܐ، ܫܡܥܘ ܓܗܐ ܚܕ ܬܪܬܝܠܐ ܘܕܥܪܚ ܐܠܘܟܘܢ، ܦܘܫܘ ܥܡܢ. برامج الآرامية على البث المباشر تحمل بشارة الإنجيل وتتواصل مع المشاهدين من مختلف الدول: أستراليا، قطر، فتن ما بين الناس، إنه يعني مفروض ما تتكلم. أمريكا، أيرلندا، And no one can change the word of Allah. كندا، جنوب أفريقيا، خصوص الأخ محمد اللي من العراق. العراق، كرواتيا، كتبه وجاء به. مصر، هولندا، دورها أي يجب. ألمانيا، بريطانيا، هاي تعمم، تعمم. لبنان، الدنمارك، من الصابئة المندائيين. السودان، بولندا، Meaning God created heaven and earth. إيران، فلسطين، إنسان فهمان. سوريا، قطر، فتن ما بين الناس، إنه يعني فرنسا، جنوب أفريقيا، خصوص الأخ محمد اللي من العراق. الجزائر، كرواتيا، كتبه وجاء به. السعودية، هولندا، دورها أي يجب. السويد، بولندا، Meaning God created heaven and earth. مراكش، الآرامية، وبتعيدوا كثير برنامج السعودية. مثلا الدكتورة وفاء سلطان وغيرها، يا أخي، بس طعن، طعن بالقرآن الكريم. أعزائي المشاهدين، دعونا نعمل سويا كما يقول الكتاب، أن نسعى كسفراء عن المسيح، كأن الله يعظ بنا. أعزائي المشاهدين، إن تعضيدكم المستمر بالصلاة والدعم المادي هو الوسيلة الوحيدة والهامة كي تستمر رسالة الآرامية وتمتد في بث برامجها إلى كل هذه البلاد وأكثر منها. ܐܚܘܢܘ̈ܬܝ، ܚܬܘ̈ܬܝ، ܚܙܝܢ̈ܐ ܚܒܝܒ̈ܐ، ܫܠܡܐ ܕܡܪܝܐ ܥܡܘܟܘܢ ܓܘ ܣܗܡܐ ܕܬܠܬܐ ܡܢ ܚܘܪܙܐ ܕܝܢ، ܐܢܐ ܝܘܢ ܐܘܪܚܐ ܕܚܩܘܬܐ ܐܘܚܝܐ، ܘܚܠܩܬܢ ܐܕܝܘܡ ܝܠܗ ܠܐܓܪܬܐ ܕܡܪܝ ܦܘܠܘܣ ܫܠܝܚܐ ܓܘ ܬܐ ܩܘܪ̈ܢܬܝܐ ܩܕܡܝܬܐ، ܘعنوان ܕܚܠܩܐ: ܐܠܗܐ ܠܐ ܓܒܐ ܡܢܢ ܦܪܫܘܢܐ ܐܠܐ ܗܘܚ ܚܕ ܓܘ ܚܘܒܐ ܕܝܗ. ܘܐܕ ܡܢܕܝ ܝܠܗ ܒܕܘܡܝܐ ܕܥܕܬܐ ܠܐܕܝ ܐܪܥܐ، ܐܚܘܢܘ̈ܬܝ. ܕܐܟܝ ܕܝܘܢ ܡܚܟܘܝܐ ܐܠ ܕܐܕ موضوع ܩܡ ܫܩܠܢ ܗܘܐ ܡܢܝܚܬܐ ܙܥܘܪܬܐ. ܗܕܟ ܐܠܗܐ ܓܒܐ ܥܕܬܐ ܕܝܗ ܗܘܝܐ ܟܡܝܠܬܐ. ܒܠܟܐ ܚܕܟܡܐ ܐܡܪܝ ܡܠܐ ܐܝܬ ܝܢܐ ܐܕܝܘܡ ܩܬܘܠܝܩܝ̈ܐ، ܐܝܬ ܝܢܐ ܐܪܬܘܕܘܟܣܝ̈ܐ، ܐܝܬ ܝܢܐ ܐܢܓܠܝ̈ܐ، ܐܝܬ ܝܢܐ ܦܪܘܬܣܬܢܬ. ܐܟܐ ܟܪܡܐ ܝܢ ܓܢܬܐ ܕܐܠܗܐ ܫܕܘܝܐ ܡܣܘܩܠܬܐ ܓܘ ܕܒܝܒܘܢ̈ܐ، ܓܘ ܕܫܬܠܐ ܕܘܪܕܝ. ܟܠܝܗܝ ܝܠܗܝ ܡܟܪܘܙܐ، ܐܢ ܗܘܝ ܟܠܝܗܝ ܕܪܝ ܢܝܫܢ ܕܝܗܝ، ܢܝܫܢ ܕܝܗܝ. ܝܫܘܥ ܢܨܪܝܐ ܦܝܫܠܗ ܨܠܝܒܐ ܠܩܝܣܐ ܬܐ ܚܛܪ ܦܘܪܩܢܐ ܕܥܠܡܐ، ܘܦܘܪܩܢܐ ܠܝܬܢ ܐܠܐ ܓܘ ܕܡܗ ܙܟܝܐ. ܡܐ ܥܕܬܐ ܝܢܐ؟ ܫܘܕ ܗܘܐ ܠܐ ܬܠܬܐ ܥܕܬ̈ܐ، ܫܘܕ ܗܘܐ 3000 ܥܕܬ̈ܐ. ܠܐ ܝܠܗ ܚܕ ܡܢܕܝ. ܡܣܒܒ ܟܠ ܚܕ ܟܠܦܬ. ܐܝܓܗ ܕܐܝܬ ܐܫܬܐ ܫܒܥܐ ܝܠ̈ܐ، ܟܠ ܚܕ ܟܐ ܦܠܚ ܫܘܠܐ، ܝܠܗ ܡܫܘܚܠܦܐ ܫܘܠܐ ܐܚܪܢܐ ܕܟܐ ܦܠܚ ܠܗ. ܒܣ ܟܠܝܗܝ ܐܝܓܗ ܕܟܐ ܐܬܝ ܠܒܝܬܐ، ܝܠܗ ܚܕ ܟܠܦܬ، ܝܠܗ ܓܘ ܕܚܘܒܐ، ܝܠܗ ܚܕ ܝܡܐ ܘܒܒܐ ܐܝܬܝܗܝ، ܝܠܗ ܚܕ ܩܘܣܚܢܐ ܟܐ ܐܟܠܝ، ܝܠܗ ܚܕ ܐܡܢܐ ܟܐ ܕܪܝ ܓܘܗ، ܐܝܟܠܐ ܟܠܝܗܝ ܟܐ ܐܟܠܝ، ܝܠܗ ܓܘ ܚܕ ܚܘܒܐ، ܝܠܗ ܓܘ اتفاقܘܬܐ، ܝܠܗ ܓܘ ܕܚܕ ܪܥܝܬ. ܐܚܢܢ ܟܐܢܐ ܠܐ ܟܐ ܗܘܐ ܫܘܚܠܦܐ. ܒܣ ܐܝܢܐ ܩܠܐ ܟܠܦܬ، ܝܥܢܝ عائلة، ܐܝܓܗ ܕܝܡܐ ܘܒܒܐ ܘܒܟܬܐ ܘܚܕ ܒܪܘܢܐ، ܬܪܝ ܒܪܘܢ̈ܐ، 10 ܒܪܘܢ̈ܐ، ܝܥܢܝ ܝܠ̈ܐ، ܐܢ ܗܘܝ ܟܠ ܚܕ ܒܪܐܝ ܕܝܗ، ܐܢ ܗܘܝ ܟܠ ܚܕ ܒܫܘܚܠܦܐ، ܐܢ ܗܘܝ ܟܠ ܚܕ ܐܪܝܐ ܓܘ ܕܚܕ ܩܘܢܓܝܬܐ ܘܓܪܫ، ܐܚܢܢ ܟܐܢܐ ܟܐ ܡܪܛܐ ܠܢ ܝܫܘܥ ܡܪܢ ܘܦܪܘܩܢ. ܗܘ ܒܝܬܐ ܕܦܐܫ ܡܩܘܣܡܐ ܠܓܢܗ، ܝܢ ܦܐܫ ܦܪܝܫܐ، ܝܢ ܗܘܐ ܒܗ ܦܪܫܘܢܝܐ، ܗܘ ܒܝܬܐ ܝܠܗ ܒܢܝܐ ܠܚܝܙܝ ܘܒܬ ܢܦܠ. ܗܘ ܒܝܬܐ ܝܠܗ ܒܢܝܐ ܠܚܝܙܝ ܘܒܬ ܢܦܠ. ܩܝ، ܡܣܒܒ ܣܢܕܬܗ ܝܢ ܒܢܝܬܗ ܠܐ ܝܠܗ ܠܟܐܦܐ. ܒܣ ܐܚܢܢ ܟܐܢܐ ܥܕܬܢ ܐܚܢܝ ܐܕܝܘܡ ܟܠܗ ܥܕܬܐ ܩܕܝܫܬܐ. ܐܝܓܗ ܕܟܐܡܪܢ ܟܠܗ ܥܕܬܐ ܩܕܝܫܬܐ، ܥܕܬܐ ܕܟܐ ܡܗܝܡܢܐ ܓܘ قانون ܝܢ ܕܥܕܬܐ ܩܕܝܫܬܐ ܝܢ ܓܘ ܗܝܡܢܝܢܢ. ܐܢܐ ܟܐ ܡܗܝܡܢܢ، نؤمن بإله واحد. ܐܚܢܢ ܟܐܢܐ ܥܕܬܐ ܝܠܗ ܒܢܝܬܐ ܐܠ ܕܟܐܦܐ، ܟܐܦܐ ܝܠܗ ܝܫܘܥ ܦܪܘܩܢ. ܚܫܒܘܢܝ ܐܝܬܢ ܩܪܝܬܐ ܡܢܢ، ܐܒܘܢܐ ܢܘܐܝܠ. ܟܡܠ ܠܘܟ ܫܡܫܐ ܥܝܣܐ ܡܝܩܪܐ. ܡܪܝܐ ܢܛܪ ܠܘܟ ܪܒܝ، ܗܘܝܬ ܒܣܝܡܐ، ܫܠܡܐ ܕܡܪܝܐ ܥܡܘܟ. ܪܒܝ، ܐܕܝܘܡ ܚܘܪܙܐ ܕܝܢ ܝܘܚ ܡܚܟܘܝܐ ܠܐܓܪܬܐ ܕܡܪܝ ܦܘܠܘܣ ܫܠܝܚܐ ܬܐ ܩܘܪ̈ܢܬܝܐ، ܗܝ ܩܕܡܝܬܐ، ܘܚܫܒܘܢܝ ܫܕ ܐܢܐ ܠܐ ܩܪܐ ܠܝ ܠܗ ܒܣ ܩܦܠܐܘܢ ܩܕܡܝܐ، ܠܐ ܓܡ ܟܡܠܢ ܫܝ، ܒܣ ܐܝܢܐ ܩܠܐ أكيد ܐܝ ܕܝܘܬ ܩܪܝܐ ܐܡܗܐ ܕܓܗܬܐ، ܫܩܠܘܟ ܚܕ ܝܘܬܪܢܐ ܪܒܝ ܠܐܕ ܡܢܕܝ ܕܡܚܟܐ ܠܢ ܐܠܗ، ܕܝܘܢ ܒܐܡܪܐ ܕܗܢ ܟܐܢܐ ܐܠܗܐ ܓܒܐ ܥܕܬܗ ܗܘܝܐ ܥܝܢܐ ܕܥܕܬܐ ܠܕܗܘ ܨܠܝܒܐ ܕܦܝܫ ܠܗ ܨܠܝܒܐ ܐܠܗ ܡܪܢ ܦܪܘܩܢ، ܠܕܗܝ ܬܢܝܬܐ ܕܓܡ ܡܠܦ ܠܗ ܛܠܢ ܐܘܢ ܠܐܟܐ ܟܐܢܐ ܡܢܢ ܠܐܪܥܐ ܓܘ ܡܬܚܐ ܕܬܠܬܐ ܫܢ̈ܐ، ܘܗܪ ܗܕܟ ܫܝ ܡܢ ܟܡܐ ܕܟܠܝܗܝ ܫܠܝܚ̈ܐ ܕܟܬܒ ܠܗ ܥܬܝܩܬܐ ܒܚܝܠܐ ܕܪܘܚܐ ܕܩܘܕܫܐ، ܘܗܠ ܐܕܝܘܡ ܝܘܡܐ ܪܒܝ ܝܠܗ نفس ܡܢܕܝ ܒܒܪܝܐ ܕܐܟܝ ܕܒܪܐ ܠܗ ܓܘ ܕܩܘܪܢܬܘܣ ܒܗܘ ܙܒܢܐ، ܐܕܝܘܡ ܠܐܟܐ ܟܐܢܐ ܡܗܘܝܡܢ̈ܐ ܕܝܢ ܩܨܐ ܩܨܐ ܝܠܗ ܢܦܝܠܐ ܓܘ ܕܐܢܐ ܕܘܠܬܐ ܕܐܝܬܢ ܚܕ ܩܨܐ حرية ܒܘܫ كبيرة، ܒܘܫ ܙܘܕܢܐ ܡܢ ܐܬܪ̈ܘܬܐ ܕܝܢ ܘܡܬܘܬ̈ܐ ܕܝܢ، ܘܝܠܗ ܩܨܐ ܩܨܐ ܡܫܚܠܘܦܐ، ܒܪܚܩܐ ܡܢ ܚܘܒܐ ܕܐܠܗܐ، ܒܪܚܩܐ ܡܢ ܥܕܬܐ ܩܕܝܫܬܐ، ܝܠܗ ܒܫܩܠܐ ܬܐ ܓܢܝܗܝ ܫܘܠܢ̈ܐ ܟܒܝܪ̈ܐ ܦܪ̈ܝܫܐ، ܐܢ ܐܡܪܢܘܟ حتى ܓܘ ܙܘܘܓܐ، ܝܥܢܝ ܓܘܪܐ ܝܠܗ ܒܫܩܠܐ ܬܪܙܐ ܩܕ يجوز ܗܘܐ ܒܘܫ ܛܘܒܢ ܫܝ ܐܢ ܐܢܫ̈ܐ، ܒܣ ܐܚܢܢ ܟܐܢܐ ܡܠܬܐ ܗܪ ܡܠܬܐ ܝܠܗ ܘܗܝܡܢܘܬܐ ܗܪ ܗܝܡܢܘܬܐ ܝܠܗ. ܝܥܢܝ ܐܕܝܘܡ ܐܢܐ ܗܘܢ ܓܘܝܪܐ ܚܕ ܐܢ ܗܘܝܐ ܡܢ China، ܒܠܟܐ ܟܒܝܪܐ ܫܘܠܢ̈ܐ ܠܐ ܓܡ ܡܬܦܩܐ ܡܢܝ ܓܘ ܕܒܝܬܐ، ܐܝܩܪܐ ܬܐ ܝܡܐ ܘܒܒܐ، ܐܝܩܪܐ ܛܠܐ ܕܚܙܡܢ̈ܐ، ܐܝܩܪܐ ܛܠܐ ܕܨܠܘܬܐ، ܐܝܩܪܐ ܬܐ ܐܠܗܐ، ܐܙܠܐ ܠܥܕܬܐ، ܥܒܕܐ ܦܘܩܕܢ̈ܐ. ܦܠܟܢ ܪܒܝ ܚܡܡ ܠܗ ܗܠܢ ܚܕ ܝܘܬܪܢܐ ܫܩܠܘܟ ܐܢܐ ܘܟܠܝܗܝ ܚܙܝܐ ܕܝܢ ܡܢ ܩܕܝܫܘܬܘܟ. أكيد، ܩܡ ܟܠ ܡܢܕܝ ܫܠܡܝ ܘܐܝܩܪܝ ܘܒܘܪܟܬܐ ܬܐ ܟܠܝܗܝ ܫܡܥܝ̈ܐ ܘܚܙܝ̈ܐ ܘܥܒܕ̈ܐ ܕܦܪܣܩܐ ܐܪܡܝܐ، قناة ܐܪܡܝܐ. ܥܕܬܐ ܝܠܗ ܡܫܝܚܐ ܩܡ ܒܢܐ ܠܗ، ܦܠܐ ܝܠܗ ܥܕܬܐ ܕܫܢ ܐܢܫܐ ܐܚܪܢܐ. ܠܐ ܕܫܠܝܚ̈ܐ ܘܠܐ ܐܢܫܐ ܐܚܪܢܐ ܕܐܡܪ ܐܝܐ ܝܠܗ ܥܕܬܝ. ܐܝ ܥܕܬܐ ܕܝܒܗ ܡܫܝܚܐ ܘمركز ܕܝܗ، control ܕܝܗ ܡܫܝܚܐ، ܐܝܐ ܝܠܗ ܐܝ ܚܩܢܝ ܐܢܫܐ ܓܪܓ ܬܒܥ ܠܗ، ܘܬܢܝܬܐ ܕܝܗ ܐܝܐ ܕܦܝܫܐ ܡܘܟܪܙܬܐ ܓܘ ܕܥܕܬܐ ܬܐ ܟܠ ܡܗܘܝܡܢ̈ܐ ܕܗܝ ܥܕܬܐ ܟܠ ܟܝܬܐ ܟܐ ܫܡܥܝ، ܕܗܝ ܐܢ ܪܙܐ، ܐܢ ܨܠܘܬܐ، ܐܢ Bible study، ܐܢ ܐܝ ܡܢܕܝ، ܓܪܓ ܗܘܝܐ ܩܡܝܬܐ ܕܟܠ ܡܢܕܝ ܬܢܝܬܐ ܕܝܫܘܥ ܓܘܗ، ܘܐܝܐ ܦܝܫܐ ܡܠܦܬܐ، ܕܓܡܠܦܐ ܚܘܒܐ ܘܫܠܡܐ ܘܨܦܝܘܬܐ ܘܚܩܘܬܐ، ܠܐ ܘܫܩܠܬܐ ܕܦܬܐ ܘܠܐ مراعاة ܘܠܐ ܡܢܕܝܢ̈ܐ ܐܚܪ̈ܢܐ ܕܦܝܫܝ ܥܒܝܪܬܐ. ܡܢ ܗܕܟ ܝܫܘܥ ܒܢܐ ܠܗ ܥܕܬܐ ܕܝܗ ܥܠ ܦܣܐ ܕܐܪܥܐ. ܘܐܕܝ ܦܣܐ ܕܐܪܥܐ، ܐܕܝܘܡ ܡܕܝܢܬܐ ܕܝܢ ܩܘܪܢܬܝܐ ܝܠܗ ܚܕ نموذج، ܚܕ ܕܘܡܝܐ، ܚܕ ܛܘܦܣܐ ܕܟܠ ܐܢܝ ܡܕܝܢܬ̈ܐ ܕܟܐ ܥܝܫܚ ܠܗ ܐܕܝܘܡ ܒܓܘܗ ܟܠ ܥܠܡܐ. ܐܝܒܗ ܟܠ ܡܢܕܝ. ܐܝܒܗ ܥܕܬܐ، ܐܝܒܗ متاحف، ܐܝܒܗ بارات، ܐܝܒܗ ܟܠ ܡܢܕܝܢ̈ܐ ܕܐܢܫܐ ܕܚܝܐ ܝܠܗ ܒܓܘܗ، ܦܠܝܛܐ ܝܠܗ ܒܪܢܫܐ ܡܐ ܡܓܒܐ ܡܢܗ. ܐܘ ܒܪܢܫܐ ܙܠ ܦܠܢ ܡܕܝܢܬܐ، ܡܐ ܚܙܐ ܒܓܘܗ ܟܕ ܚܙܝܪܗ. ܦܡܕܝܢܬܐ ܕܩܘܪܢܬܝܐ ܝܗܘܐ ܚܕ ܡܕܝܢܬܐ ܥܘܠܬܐ ܓܘ ܕܗܘ ܙܒܢܐ ܡܪܝ ܦܘܠܘܣ، ܒܣ ܦܠܚ ܠܗ ܡܪܝ ܦܘܠܘܣ ܥܡ ܫܠܝܚ̈ܐ ܐܚܪ̈ܢܐ، ܟܡ ܥܒܕ ܠܗ ܚܕ ܕܘܡܝܐ ܛܒܐ، ܟܡ ܝܗܒܠ ܠܗ ܛܠܢ ܐܚܢܢ ܗܘܚ ܡܟܪܙܢ̈ܐ ܓܘ ܬܢܝܬܐ ܕܐܠܗܐ. ܡܢ ܗܕܟ ܠܐ ܓܒܪܐ ܕܐܡܪܚ ܟܠܗ ܩܕܝܫ̈ܐ ܝܠܗ ܡܘܚܟܝ ܡܫܝܚܐ، ܐܢܫܐ ܕܝܠܗ صاحي ܕܝܠܗ ܣܠܡܬܘܬܐ، ܠܐ ܝܠܗ ܣܢܝܩܐ دكتور، ܠܐ ܝܠܗ ܣܢܝܩܐ ܚܟܝܡܐ. ܦܐܚܢܢ ܝܘܚ ܥܝܫܚ ܓܘ ܕܐܢܝ ܡܕܝܢܬ̈ܐ ܕܝܠܗ ܒܗ ܒܝܫܬܐ ܘܐܝܒܗ ܡܢܕܝܢ̈ܐ ܐܚܪ̈ܢܐ، ܐܚܢܢ ܬܠܝܬܐ ܝܠܗ ܘܓܒܘܬܐ ܕܝܢ ܕܐܡܪܢ ܐܢܐ ܟܡܫܝܚܝܐ ܗܘܝܐ ܐܠܝ ܐܠܐ ܡܒܫܪܢ. ܐܝܐ ܝܠܗ ܬܢܝܬܐ ܕܡܪܝ ܦܘܠܘܣ، ܦܓܪܓ ܡܒܫܪܢ ܒܬܢܝܬܐ ܕܡܪܝ ܝܫܘܥ ܡܫܝܚܐ ܘܒܟܬܒܐ ܩܕܝܫܐ ܕܟܐ ܡܠܦ ܠܗ. ܘܐܕܝ ܡܕܝܢܬܐ ܩܘܪܢܬܝܐ ܕܝܬ ܡܚܟܘܝܐ ܠܗ ܫܡܫܐ ܥܝܣܐ ܕܝܗܘܐ ܙܢܝܘܬܐ ܘܕܝܗܘܐ ܐܢܝ ܐܠܦ̈ܐ ܕܐܢܫ̈ܐ ܒܟܬܬ̈ܐ ܬܡܐ. ܐܕܝ ܗܡ ܝܗܘܐ ܒܟܬܒܐ ܩܕܝܫܐ ܒܓܢܗ ܕܝܬ ܗܘܐ ܗܝܟܠܐ ܦܪܝܫܐ ܬܐ ܗܕܟ ܡܢܕܝ، ܘܐܕܝ ܟܬܒܐ ܕܗܘܫܥ ܢܒܝܐ ܕܝܠܗ ܒܐܡܪܐ ܐܠܗܐ ܬܐ ܗܘܫܥ، ܣܝ ܫܩܠ ܠܘܟ ܒܟܬܐ ܕܙܢܝܘܬܐ، ܒܣ ܐܝ ܒܟܬܐ ܕܙܢܝܘܬܐ ܥܡܐ ܕܝܝ ܠܐ ܝܠܗ ܥܡܐ ܕܗܘܐ. ܬܡܐ ܐܝ ܙܢܝܘܬܐ، ܙܢܝܘܬܐ ܓܘ معنى ܕܝܗ ܝܠܗ ܐܟܝܕ ܐܕܝ ܩܛܥܬܐ ܕعهد، ܬܒܪܬܐ ܕعهد، عهد ܕܝܫܘܥ ܡܫܝܚܐ ܕܐܠܗܐ ܟܡ ܥܒܕ ܠܗ ܬܐ ܐܢܫ̈ܐ. ܡܢ ܗܕܟ ܬܠܝܬܐ ܝܠܗ ܐܚܢܢ ܟܡ ܡܪܓܥ ܠܗ ܗܝܡܢܘܬܐ ܕܝܢ، ܟܡ ܡܪܓܥ ܠܗ ܗܝܡܢܘܬܐ ܕܝܢ ܬܕ ܐܡܪܚ ܥܝܫܚ ܕܝܚ ܡܓܕܕܚ وعد ܕܝܢ ܓܘ ܒܣܝܡܘܬܐ. ܐܕܝ ܝܠܗ وعد ܝܫܘܥ ܟܡ ܐܡܪ ܠܗ ܓܘ ܥܫܝܐ ܐܚܪܝܬܐ، ܥܒܘܕܘܢ ܐܕܝ ܥܘܗܕܢܐ ܕܝܝ. ܟܕ ܐܬܝܬܘܢ ܕܪܙܐ، ܟܫܡܥܘܟ ܟܡ ܓܕܕܘܟ عهد ܕܝܢ ܬܐ ܐܕܝ ܡܢܕܝ. ܘܐܕܝ ܝܠܗ ܦܘܩܕܢܐ ܕܐܠܗܐ ܕܟܐ ܢܛܪܘܟ. ܘܐܕܝ ܡܢܕܝ ܟܡܪܘܟ ܡܗܝܡܢܝܢ، ܘܐܝ ܕܐܡܪܘܟ ܕܢܝܩܝܐ ܕܝܘܚ ܡܗܝܡܘܢܐ ܒܓܘܗ ܟܠܗ. ܐܕܝ ܟܐ ܡܚܙܘܚ ܠܗ ܚܕ ܦܬܐ ܒܣܝܡܬܐ ܥܡ ܟܠ ܡܫܝܚܝ̈ܐ ܬܕ ܥܝܫܘܚ ܚܝ̈ܐ ܒܣܝܡ̈ܐ. نعم، ܐܘ ܕܐܡܪ ܟܠܢ ܦܝܫܚ ܚܕ، ܥܠܘܐ ܡܫܝܚܐ ܒܐܡܪܐ ܝܠܗ، ܟܡ ܨܠܢ ܬܐ ܬܠܡܝ̈ܕܐ ܕܝܝ ܟܠܗ ܦܝܫܝ ܚܕ. ܐܕܝ ܝܠܗ ܚܕ ܐܡܘܬ، ܚܕ أمنية ܕܒܪܢܫܐ ܕܡܫܝܚܝܐ ܦܝܫܚ. ܒܣ واقع ܠܐ ܝܘܚ ܗܕܟ. واقع ܝܘܚ ܥܕܬܐ ܡܫܘܚܠܦܐ، ܝܘܚ ܒܪܢܫܐ ܡܫܘܚܠܦܐ، ܥܡ ܕculture، ܥܡ ܕتقليد، ܥܡ ܕعادات، ܟܠܢ ܝܠܗ ܡܝܘܚܪܐ. ܐܘ ܡܢܕܝ ܐܕܝ ܠܐ ܝܠܗ معنى ܕܝܗ ܕܥܒܕܢ ܫܪܐ ܠܚܕ ܕܗܘ ܐܚܪܢܐ ܕܝܝ، ܥܒܕܢ ܡܚܕܕܐ. ܟܠܝܬܐ ܝܠܗ ܐܝܩܪܐ ܚܕ ܕܗܘ ܐܚܪܢܐ ܬܕ ܥܒܕܢ. ܐܕܝ ܝܠܗ ܐܝ ܒܣܝܡܘܬܐ ܕܒܪܢܫܘܬܐ، تنوع ܕܟܘܕܚ ܠܗ ܒܝܢܬܢ، ܫܘܚܠܦܐ ܕܟܘܕܚ ܠܗ ܒܝܢܬܢ، ܗܘܐ ܐܝܩܪܐ. ܐܕܝ ܐܝܩܪܐ ܟܐ ܚܙܢ ܐܢ ܗܘܐ ܚܘܒܐ ܕܡܫܝܚܐ ܘܚܘܒܐ ܕܐܠܗܐ ܒܓܘܝ، ܚܝܪܢ ܠܟܠ ܒܪܢܫܐ ܕܝܠܗ ܨܠܡܐ ܘܨܘܪܬܐ ܕܡܪܝܐ ܐܠܗܐ ܡܝܩܪܢ ܠܗ. ܐܢܐ ܐܠܝ ܝܠܗ ܚܩܘܬܐ ܬܕ ܙܠܝ ܓܝܠܢ ܒܬܪ ܚܩܘܬܐ. ܐܝܟܐ ܝܠܗ ܚܩܘܬܐ؟ ܓܘ ضمير ܕܝܝ، ܓܘ ܒܣܝܡܘܬܐ ܕܝܝ ܕܡܛܢ ܐܠܗ. أكيد ܪܒܝ، ܝܥܢܝ، ܐܢܐ ܟܒܝܪܐ ܟܐ ܫܟܪܢܘܟ ܘܡܪܝܐ ܐܠܗܐ دائما ܝܗܒܠܘܟ ܠܗ ܕܢܥܡܐ ܕܗܘܬ ܡܢܢ، ܘܫܩܠܘܟ ܡܢܗܪܬܐ ܡܢ ܟܠ ܬܢܝܬܐ، ܘأكيد ܦܪܣ ܚܙܘܐ ܕܐܪܡܝܐ ܐܝܬ ܐܝܩܪܐ ܟܠ ܥܒܘܕܐ ܕܝܗ، ܘܡܪܐ ܕܦܪܣ ܚܙܘܐ ܓܘ ܡܟܪܙܬܘܟ ܥܡܢ ܘܓܘ ܐܕ ܫܠܝܚܘܬܐ، ܡܣܒܒ ܪܒܝ، ܝܥܢܝ ܕܐܢ ܟܐܢ ܚܕ ܒܘܩܪܐ ܐܚܪܢܐ ܐܬܐ ܠܝ ܠܒܠܝ، ܡܟܪܘܙܐ ܝܠܗ ܥܠܡܐ ܟܠܗ ܣܢܝܩܐ ܠܬܢܝܬܐ ܕܐܠܗܐ. ܝܥܢܝ ܡܘܚ ܕܐܡܝܪܝ ܐܢܐ ܘܡܘܚ ܕܟܝܕܐ ܝܢܐ ܘܐܚܘܢܘ̈ܬܢ، ܚܙܝܢ ܚܒܝܒ̈ܐ ܟܠܗ ܟܝܕܢ. ܥܠܡܐ ܐܕܝܘܡ ܟܠܗ ܗܘܠܗ ܒܥܝܫܐ ܓܘ ܕܫܓܘܫܝܐ. ܓܘ ܫܓܘܫܝܐ. ܟܠ ܐܬܪ̈ܘܬܐ ܕܥܠܡܐ، ܠܝܬܢ ܚܕ ܐܬܪܐ ܢܝܚܐ ܝܥܢܝ. ܠܝܬܢ ܚܕ ܐܬܪܐ ܢܝܚܐ. ܒܣ ܒܦܪܝܫܘܬܐ مثلا ܐܬܪ̈ܘܬܢ، ܚܙܝ ܫܓܘܫܝܐ ܕܐܝܒܝ. ܐܚܢܝ ܐܕܝܘܡ ܐܢ ܠܐ ܡܪܡܚ ܥܝܢܢ ܠܐܠܗܐ ܘܬܟܠܘܢܢ ܠܐ ܗܘܐ ܓܘܗ، ܘܠܐ ܗܘܐ ܠܢ ܚܕ ܥܘܗܕܢܐ ܬܚܬܪ ܐܕ ܬܢܝܬܐ ܦܪܣܐ، ܣܢܕܘܩ ܠܐ، مثلا ܐܕ ܦܪܣ ܚܙܘܐ ܕܝܠܗ ܡܡܛܘܝܐ ܬܢܝܬܐ ܠܟܠ ܥܠܡܐ، ܠܟܠ ܥܠܡܐ. ܐܢ ܗܝܓܗ ܡܪܝ ܦܘܠܘܣ ܓܪܟܐ ܗܘܐ ܓܘ ܓܡܝ̈ܐ ܘܡܪ̈ܟܒܐ ܘܒܝܪ̈ܚܐ ܘܒܫܢ̈ܐ ܗܠ ܡܛܐ ܗܘܐ ܚܕ ܕܘܟܬܐ ܗܠ ܩܢܐ ܗܘܐ ܚܕ ܡܕܝܢܬܐ. ܐܕܝܘܡ ܬܢܝܬܐ ܝܠܗ ܒܡܛܝܐ ܠܟܠ ܕܘܟܢ̈ܐ، ܠܠܒܘ̈ܬܐ ܕܟܠܝܗܝ، ܘܒܦܪܝܫܘܬܐ ܕܝܠܗ ܪܚܝܩܐ ܡܢ ܚܘܒܐ ܕܐܠܗܐ، ܗܡ ܡܫܝܚܝ̈ܐ ܕܝܢ، ܠܐ ܒܣ ܡܫܠܡܢ̈ܐ، ܠܐ ܒܣ ܕܣܢܝ̈ܐ، ܠܐ ܒܣ ܨܒܝܐ، ܐܠܐ ܟܒܝܪܐ ܐܝܬܢ ܚܢܦ̈ܐ ܐܕܝܘܡ ܓܘ ܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܟܘܪܕܝ، ܐܢܓܠܝܙܝ، ܠܫܢ̈ܐ ܐܚܪ̈ܢܐ، ܣܘܪܬ، ܡܟܪܙܬܐ ܝܠܗ ܒܦܪܣܐ. طيب، ܐܚܢܝ ܐܕܝܘܡ ܐܕ ܥܕܬܐ، ܐܕ ܝܠܗ ܡܡܛܘܝܐ ܐܕ ܬܢܝܬܐ، ܠܐ ܓܪܓ ܚܕ ܡܢܕܝ ܐܚܘܢܘ̈ܬܢ ܘܚܬܘ̈ܬܢ ܓܘ ܟܠ ܥܠܡܐ ܡܩܪܒܝ ܚܕ ܣܢܕܬܐ ܛܠܬ ܐܕ ܦܪܣ ܚܙܘܐ ܬܚܬܪ ܬܢܝܬܐ ܕܡܪܝܐ ܪܚܫܐ، ܕܐܟܝ ܕܝܠܗ ܐܕܝܘܡ ܒܦܩܕܐ ܐܠܢ إنه ܟܠܢ ܗܘܚ ܚܕ، ܝܠܗ ܒܐܡܪܐ ܡܪܝ ܦܘܠܘܣ، ܓܪܓ ܟܠܘܟܘܢ ܗܘܝܬܘܢ ܚܕ ܓܘ ܕܚܘܒܐ ܕܬܢܝܬܐ ܦܪܣܐ. ܗܕܟ ܝܠܗ ܐܘܐ ܓܒܐ ܡܡܛܐ ܠܗ ܐܕ ܬܢܝܬܐ، ܛܝܛܘܣ ܡܡܛܐ ܠܗ ܠܐܢܫ̈ܐ ܕܩܘܪܢܬܘܣ، إنه ܐܕ ܬܢܝܬܐ ܪܚܫܝܬܘܢ ܓܘܗ ܐܪܘܬܘܢ ܐܡܘܬ ܓܘ ܡܫܝܚܐ ܘܣܢܕܘܬܘܢ ܚܕ ܐܘ ܐܚܪܢܐ ܕܬܢܝܬܐ ܦܪܣܐ. ܡܐܟܐ ܒܪ ܕܪܒܝ. أكيد ܫܡܫܐ ܡܝܩܪܐ، ܩܡܝܬ ܟܠ ܡܢܕܝ، ܘܓܒܘܬܐ ܕܝܢ ܝܠܗ ܬܕ ܥܝܢܘܟ ܣܢܕܘܟ ܚܕ ܐܘ ܐܚܪܢܐ. ܟܘܕ ܡܫܝܚܐ ܦܝܫ ܗܘܐ ܠܗ ܨܠܝܒܐ ܘܩܡ ܗܘܐ ܠܗ، ܬܠܡܝ̈ܕܐ ܕܝܗ ܝܗܘܘ ܫܓܘܫܝܐ، ܝܗܘܘ مضطربين، ܝܗܘܘ ܣܟܪܐ ܐܘܪܚܐ ܕܝܗ. ܬܢܝܬܐ ܩܕܡܝܬܐ ܝܫܘܥ ܟܡ ܐܡܪ ܬܐ ܫܡܥܘܢ، ܣܝܡܬ ܒܕ ܐܚܘܢܘ̈ܬܝ. ܩܡܝܬ ܟܠ ܡܢܕܝ ܣܝܡܬ ܒܕ ܐܚܘܢܘ̈ܬܝ. ܟܘܕ ܡܕܒܬܝ ܐܚܘܢܘ̈ܬܝ، ܐܝ ܥܕܢܐ ܡܫܘܪܐ ܠܗ ܬܐ ܡܟܪܘܙܐ. ܐܚܢܢ ܟܘܕ ܡܕܒܬ ܚܕ ܐܘ ܐܚܪܢܐ، ܘܓܒܘܬܐ ܕܝܢ ܒܗܘܝܐ ܕܐܟܝ ܡܟܪܙܢ ܫܡܐ ܕܡܫܝܚܐ. ܣܒܒ ܐܢܐ ܡܛܥܢܝ ܠܗ ܐܕܝ ܫܡܐ ܒܣܝܡܐ ܕܡܫܝܚܐ، ܘܝܐ ܐܠܝ ܐܢ ܠܐ ܡܒܫܪܢ. ܐܢ ܠܐ ܡܒܫܪܢ، ܐܝܕܢ ܒܝܕ ܚܕ ܚܠܠ ܛܠܝ ܒܗܝܡܢܘܬܐ ܕܝܝ، ܠܐ ܝܘܢ ܟܡܘܠܐ. ܒܝܫܐ ܝܘܢ ܒܣ ܐܢܐ، ܒܫܡܐ ܝܘܢ ܡܫܝܚܝܐ، ܒܣ ܥܒܕܢܐܝܬ ܠܐ ܝܘܢ ܒܥܒܕܐ ܐܘ ܘܓܒܘܬܐ ܕܝܝ ܕܡܒܫܪܢ. ܒܫܘܪܐ ܐܝܬ ܐܘܪ̈ܚܬܐ، ܐܘܪ̈ܚܬܐ ܡܫܘܚܠܦ̈ܐ. ܦܟܠ ܐܢܫܐ ܗܘܐ ܠܗ ܚܕ ܚܠܝܬܐ ܛܠܗ. ܐܚܢܢ ܐܢܝ ܚܠܝܬ̈ܐ ܓܪܓ ܡܦܪܚܘܚ ܠܗܝ ܒܛܒܘܬܐ ܕܡܒܫܘܪܐ ܐܘܢܓܠܝܘܢ ܕܡܫܝܚܐ. ܐܚܬܘܢ ܘܓܒܘܬܐ ܕܝܘܟܘܢ ܕܝܬܘܢ ܒܦܠܚܐ ܓܘ ܐܪܡܝܐ، ܝܘܬܘܢ ܒܫܩܠܐ ܐܕܝ ܣܗܡܐ. ܐܚܢܢ، ܐܢܐ ܟܘܕ ܚܙܢ ܟܐ ܩܫܢ ܐܘܠ، ܟܘܕ ܘܓܒܘܬܝ ܓܘ ܥܕܬܐ ܡܢ ܐܚܘܢܘ̈ܬܝ، ܐܚܬܘܢ ܕܝܘܬܘܢ ܬܡܐ، ܐܢܫ̈ܐ ܐܚܪ̈ܢܐ ܬܡܐ، ܓܪܓ ܣܢܕܘ ܚܕ ܐܘ ܐܚܪܢܐ. ܓܪܓ ܫܡܥܘ ܗܝ ܬܢܝܬܐ ܕܡܫܝܚܐ، ܣܝܡܬ ܒܕ ܐܚܘܢܘ̈ܬܝ، ܘܝܐ ܐܠܝ ܠܐ ܡܒܫܪܢ. ܐܕܝ ܫܓܘܫܝܐ ܕܐܝܬܢ ܫܪܬܐ ܒܟܐ ܒܐܕܝ ܥܠܡܐ، ܣܒܒ ܟܢܩܨ ܠܗ ܚܘܒܐ ܕܡܫܝܚܐ. ܟܢܩܨ ܠܗ ܡܠܦܢܘܬܐ ܕܝܫܘܥ ܕܒܥܢ ܕܫܡܢ ܕܝܝ. ܐܢܐ ܐܕܝ ܡܢܕܝ ܐܢ ܠܐ ܫܩܠܢ ܠܗ ܡܢ مركز، ܡܢ ܩܢܛܪܘܢ، ܡܢ ܡܒܘܥܐ ܕܐܘܢܓܠܝܘܢ ܩܕܝܫܐ، ܒܗܘܢ ܣܦܝܩܐ ܘܒܥܝܫܢ ܒܐܕܝ ܫܓܘܫܝܐ، ܒܐܕܝ ܡܕܝܢܬܐ ܕܩܘܪܢܬܘܣ، ܒܐܕܝ ܡܕܝܢܬܐ ܕܟܠ ܕܘܢܝܐ ܕܒܫܪܬܐ، ܣܒܒ ܟܢܩܨ ܠܗ ܚܘܒܐ ܕܐܠܗܐ ܘܫܠܡܐ ܕܡܫܝܚܐ، ܗܘܐ ܫܠܡܐ ܚܩܢܝ. ܫܠܡܐ ܕܝܫܘܥ ܒܐܡܪܐ ܦܪܣܢ ܒܝܢܬܘܗ. ܐܕܝ ܠܐ ܕܥܡܢ ܐܢܐ ܡܢ ܒܬܪܝ، ܐܢܐ ܡܠܦܢ. ܦܩܢܬ ܐܪܡܝܐ ܒܚܫܒܐ ܝܠܗ ܒܥܒܕܐ ܐܕܝ ܘܓܒܘܬܐ ܕܝܗ، ܡܡܛܘܝܐ ܬܢܝܬܐ ܕܝܫܘܥ، ܚܘܒܐ ܕܝܫܘܥ، ܫܠܡܐ ܕܝܫܘܥ، ܬܐ ܒܪܢܫܐ ܕܝܠܗ ܫܓܝܫܐ، ܕܝܠܗ ܫܪܬܐ ܒܓܘܗ. ܐܢܐ ܕܥܡܢ ܘܓܒܘܬܐ ܝܠܗ ܕܥܡܢ، ܘܐܢܫ̈ܐ ܐܚܪ̈ܢܐ ܫܡܥ ܠܝ ܐܕܝ ܡܫܓܥܢ ܒܕܥܡ ܠܗ. ܘܟܠ مصدر، ܠܐ ܒܣ ܐܪܡܝܐ ܝܢ ܐܢܫ̈ܐ ܐܚܪ̈ܢܐ، ܬܕܥܝܡܝ ܐܢܝ ܡܢܕܝܢ̈ܐ ܕܡܚܙܢ ܕܝܘܢ ܚܩܢܝ ܡܫܝܚܝܐ ܕܡܟܪܙܢ ܠܗ. نعم، ܘܓܒܘܬܐ ܕܟܠ ܒܪܢܫܐ ܡܫܝܚܝܐ ܝܠܗ، ܩܐܡ ܘܓܒܘܬܐ ܕܝܗ ܓܘ ܗܝܡܢܘܬܐ، ܣܢܕܘ ܚܕ ܐܘ ܐܚܪܢܐ، ܡܕܒܬ ܚܕ ܐܘ ܐܚܪܢܐ. ܐܢ ܕܝܠܗ ܓܘ ܡܕܐ ܦܪܐ، ܙܘܙ̈ܐ، ܟܣܦܐ، ܝܢ ܝܠܗ ܕܥܡ ܡܢܕܝܢ̈ܐ ܐܚܪ̈ܢܐ، ܟܠ ܬܢܝܬܐ ܟܦܝܫܐ ܗܘܠܬܐ، ܟܠ ܥܒܕܐ ܟܦܝܫ، ܐܝܢܐ ܡܚܘܫܒܢܐ ܬܡܐ ܐܠܗܐ ܟܦܪܐ ܠܗ، ܟܦܪܐ ܠܗ 30 ܘ60 ܘ100. ܡܪܝܐ ܢܛܪ ܠܘܟ ܪܒܝ، ܘܐܠܗܐ ܝܗܒܠ ܠܘܟ ܚܠܝܬܐ ܕܗܝܡܢܘܬܐ ܘܗܘܝܬ ܥܡܢ دائما. ܘܐܢܐ ܫܩܠ ܠܝ ܡܢ ܥܕܢܘܟ ܪܒܝ، ܐܢܐ ܟܐܢ ܫܘܠܢܘܟ ܟܒܝܪܐ ܝܠܗ، ܒܣ ܐܚܢܝ ܫܝ ܕܡܨܠܘܟ، ܕܐܟܝ ܕܐܬܝ ܓܡܨܠܬ ܛܠܢ، ܡܪܝܐ ܐܠܗܐ ܝܗܒܠ ܠܘܟ ܚܠܝܬܐ ܕܢܥܡܐ ܕܪܘܚܐ ܕܩܘܕܫܐ، ܘܢܛܪ ܥܕܬܘܟ ودائما ܫܡܥܚ ܩܠܘܟ ܓܘ ܒܣܝܡܘܬܐ ܘܫܩܠܚ ܝܘܬܪܢܐ ܡܢܘܟ ܪܒܝ. ܐܢܬ ܒܣܝܡܐ ܘܐܠܗܐ ܫܒܩ ܠܘܟ، ܫܠܡܝ ܬܐ ܟܠܗ ܚܙܝ̈ܐ ܘܦܪ̈ܓܢܐ ܘܦܪܝܫܐܝܬ ܐܚܘܢܐ ܒܣܡ. شكرا ܪܒܝ، ܡܪܝܐ ܢܛܪ ܠܘܟ. ܐܚܘܢܘ̈ܬܝ، ܡܢܢ ܝܗܘܐ ܪܒܝ ܩܫܐ ܢܘܐܝܠ ܣܛܝܦܘ ܓܝܘܪܓܝܣ ܡܢ ܡܕܝܢܬܐ ܕܣܢܬܝܓܘ، ܫܡܥ ܠܢ ܠܐܬܢܝܬܐ ܕܩܡ ܐܡܪܗ ܛܠܢ. ܐܚܘܢܘ̈ܬܝ، ܝܥܢܝ، ܬܡܠ ܐܢܐ ܡܦܪܘܓܝ ܝܘܢ ܠܦܪܣ ܚܙܘܐ ܕܐܪܡܝܐ، ܚܕ ܦܪܨܘܦܐ ܡܚܒܘܪܐ ܝܠܗ ܡܢ صعيد، من مصر، ܫܡܗ ܚܢܐ، ܒܠܟܐ ܟܒܝܪܐ ܡܢܘܟܘܢ ܩܡ ܫܡܥܝ ܠܗ، ܒܐܡܪܐ ܝܠܗ ܬܐ ܐܢܫ̈ܐ ܕܝܗܘܐ ܠܗ ܓܘ ܦܪܣ ܚܙܘܐ، ܐܚܘܢܐ وسام الرسام، ܒܐܡܪܐ، أنا هسه عن طريق فضائية عرفت الإيمان وتقوى إيماني برب يسوع المسيح. أنا كنت بالاسم مسيحي. ܝܥܢܝ ܐܚܢܢ ܟܐܢܐ ܒܐܠܦܝ̈ܐ ܕܐܢܫ̈ܐ، ܒܐܠܦܝ̈ܐ ܕܐܢܫ̈ܐ. ܐܚܢܝ ܗܪ ܒܗܝ ܥܕܢܐ، ܐܢܐ ܩܡ ܬܪܝ ܝܘܡܢ̈ܐ، ܝܥܢܝ ܝܘܡܐ ܕܚܕܒܫܒܐ، ܙܝܠ ܠܝ ܠܙܝܪܬܐ ܓܒܐ ܕܚܕܟܡܐ ܐܢܫ̈ܐ ܣܘܪ̈ܝܐ ܕܝܢ، ܝܥܢܝ ܛܠܒ ܠܗܘܢ ܡܢܝ ܐܢܐ ܙܠܝ، ܐܢܝ ܛܠܒ ܠܗܘܢ ܡܢܝ، ܠܐ ܙܝܠ ܠܝ ܐܢܐ ܡܢ ܓܢܝ، ܡܣܒܒ ܠܐ ܟܝܕܥܢ ܐܢܐ ܦܪܨܘܦܐܝܬ حقيقة. ܝܠܗ ܦܨܝܚܐ ܓܘ ܕܡܟܪܙܬܐ ܒܠܫܢܐ ܕܣܘܪܬ. ܐܢܫ̈ܐ ܐܝܬܢ ܓܡܥܝ ܓܘ ܚܕܐ ܕܘܟܬܐ، ܫܒܥܐ ܬܡܢܝܐ ܒܟܬܬ̈ܐ، ܟܒܝܪܐ ܡܢܝܗܝ ܝܠܗ مقعدين، ܝܥܢܝ ܠܐ ܒܥܝ ܪܚܫܝ، ܠܐ ܒܥܝ ܙܠܝ ܠܥܕܬܐ، ܠܝܬܢ ܟܘ ܚܕ ܠܘܒܠܝܗܝ. ܒܠܝܠܐ ܘܝܘܡܐ ܝܠܗ ܦܬܝܚܐ ܐܕ فضائية، ܐܢ ܗܘܝ ܨܠܘܬܐ، ܐܢ ܗܘܝ ܦܘܫܩܐ ܕܟܬܒܐ ܩܕܝܫܐ ܓܘ ܠܫܢ̈ܐ، ܒܣ ܒܘܫ ܟܒܝܪܐ ܡܢܝܗܝ ܓܘ ܕܣܘܪܬ، ܡܣܒܒ ܟܠܝܗܝ ܝܡܬ̈ܐ ܘܚܬܘܬ̈ܐ ܕܝܢ ܝܠܗܝ ܐܕ ܠܫܢܐ ܕܣܘܪܬ. ܡܐ ܩܐ ܦܨܝܚܐ ܝܠܗ، ܡܐ ܩܐ، ܝܥܢܝ، ܚܕܟܡܐ ܡܢܝܗܝ ܦܝܫܠܗ ܒܒܟܝܐ، ܟܘܕ ܝܕܥ ܠܗ إنه ܦܪܣ ܚܙܘܐ ܕܐܪܡܝܐ ܝܠܗ ܣܢܝܩܐ، ܝܠܗ ܡܛܝܐ ܠܕܗܘ ܕܪܓܐ إنه قد يجوز، قد يجوز، ܐܠܗܐ ܠܐ ܥܒܕ، ܝܥܢܝ، ܩܛܝܠܐ ܚܕܟܡܐ ܡܢ ܚܘܪܙܐ ܕܝܗܝ ܕܡܩܪܒܝ ܠܗ، ܘܟܠܗ ܚܘܪܙܐ ܕܝܠܗ ܡܩܪܘܝܐ ܡܢ ܐܘܪܚܐ ܕܦܪܣ ܚܙܘܐ ܝܠܗ ܐܢܢܩܝܐ ܘܝܠܗ ܛܒܐ ܘܝܠܗ ܬܛܒܬܐ ܕܒܪܢܫܘܬܐ، ܝܠܗ ܡܟܪܙܬܐ ܡܣܒܒ ܩܝ ܡܟܪܙܬܐ ܟܘܬܢܝܬܐ ܕܡܪܝܐ. ܐܢ ܗܘܝ ܬܐ ܥܡܐ ܕܝܢ ܐܚܘܢܘ̈ܬܢ ܡܫܠܡܢ̈ܐ ܘܩܘܪ̈ܕܝܐ، ܟܘܕ ܐܢܝ ܝܠܗ ܪܚܘܩܐ ܡܢ ܚܘܒܐ ܕܐܠܗܐ، ܝܠܗ ܪܚܘܩܐ ܡܢ ܝܕܥܬܐ ܕܡܫܝܚܐ ܚܩܢܝ. ܦܐ ܐܚܢܢ ܟܐܢܐ ܝܠܗ ܛܠܒܬܐ ܡܢܢ ܐܚܢܢ ܕܝܗܒܚ ܘܕܥܡܚ ܘܡܫܪܟܚ ܓܘ ܐܕ ܡܟܪܙܬܐ ܬܐ ܚܛܪ ܡܛܝܐ ܬܢܝܬܐ ܕܡܪܝܐ ܐܠܗܐ. ܚܫܒܘܢܝ ܐܝܬܢ ܩܪܝܬܐ، ܐܚܘܢܝ ܢܙܪ ܡܢܢ ܝܠܗ ܝܘܕ ܠܦܘܚܐ ܦܩܕ ܚܘܪܐ ܢܙܪ. ܐܘ ܒܣܝܡܐ ܪܒܝ ܩܫܐ ܢܘܐܝܠ، ܕܐܢܝ ܚܒܪ̈ܢ ܒܣܝܡ̈ܐ ܕܩܡ ܐܡܪܬ ܠܗ ܐܕܝܘܡ ܒܘܬ ܐܓܪܬܐ ܕܡܪܝ ܦܘܠܘܣ، ܩܘܪܢܬܘܣ. نعم، ܡܪܝ ܦܘܠܘܣ ܚܫܒܢ ܐܘ ܡܪܐ ܛܠܢ، ܫܡܫܐ ܥܙܝܙܐ، ܐܝܒܢ ܐܡܪܚ ܬܪܝ ܬܠܬܐ ܡܢܕܝܢ̈ܐ. ܐܘܠ ܡܢܕܝ ܟܛܠܒ ܡܢܢ، ܝܥܢܝ ܟܡܪܓܐ ܠܢ، ܟܡܪܓܐ ܬܐ ܥܕܬܐ ܕܒܘ ܙܒܢܐ ܟܐ ܐܡܪ ܟܠܘܟܘܢ ܚܕ ܚܒܪܐ. ܝܥܢܝ ܚܕ كلمة. ܠܐ ܫܒܩܘܬܘܢ ܦܘܠܓܐ ܒܪܝ ܒܝܢܬܘܟܘܢ. ܠܐܢ ܦܘܠܓܐ ܕܡܣܒܒܐ أنانية، ܪܚܩܬܐ ܕܥܕܬܐ، ܝܥܢܝ ܟܦܪܫܝ ܡܚܕܕܐ. ܝܥܢܝ ܒܘ ܙܒܢܐ ܟܝܕܥܘܟ ܐܝܓܗ ܕܝܗܘܐ ܦܘܠܘܣ ܘܦܘܠܘܣ ܘܦܛܪܘܣ ܡܟܪܘܙܐ، ܟܠ ܚܕ ܡܢ ܐܢܫ̈ܐ ܟܐ ܐܡܪܝ ܐܚܢܢ، ܚܕ ܡܢܝܗܝ ܟܐ ܐܡܪܝ ܐܚܢܢ ܡܪܝ ܦܘܠܘܣ ܝܘܚ، ܚܕ ܟܐ ܐܡܪܝ ܐܚܢܢ ܡܪܝ ܦܛܪܘܣ ܝܘܚ، ܚܕ ܟܐ ܡܪܝ ܦܘܠܘܣ ܝܘܚ. ܒܣ ܗܪ ܡܪܝ ܦܘܠܘܣ دائما ܟܐ ܡܐܟܕ ܠܗ ܚܕ ܡܢܕܝ، ܟܐ ܐܡܪ ܫܟܪܢܘܟ ܝܐ ܒܒܝ ܐܠܗܐ، ܠܕܐܢܐ ܟܠܗ مشاكل ܕܝܢܘܟ ܙܝܠܗ، ܒܣ ܗܪ ܟܐ ܐܡܪܢ ܬܐ ܟܠܘܟܘܢ، ܟܠܘܟܘܢ ܚܕ ܬܢܝܬܐ، ܚܕ ܚܒܪܐ. ܝܥܢܝ ܐܝܐ ܫܟܪܬܐ ܟܐ ܐܬܝܐ ܡܢ ܗܝܡܢܘܬܐ ܘمحبة ܕܝܗ ܐܡܪܚ ܬܐ ܛܠܢ ܐܚܢܝ ܟܠܢ. ܝܥܢܝ ܐܝܒܢ ܐܡܪܚ ܟܠܢ ܐܠܗܐ ܒܝܢܩ ܠܗ ܟܐ ܡܚܙܐ ܗܘܐ ܛܠܢ ܗܡܝܢܐ، ܗܘ ܐܬܐ ܠܗ ܠܐ ܬܐ ܕܐܢܐ ܐܢܫ̈ܐ ܐܡܪܚ فيلسوفة ܕܝܘܢܢ، ܕܒܝܬ ܐܢܐ ܩܪܝ ܗܘܐ ܠܗ ܩܘܪܢܬܘܣ، ܐܝ ميناء ܕܝܗܘܐ ܠܗ ܒܝ ܕܘܟܬܐ. ܒܣ ܡܫܝܚܐ ܡܓܘܒܐ ܠܗ ܐܢܫ̈ܐ فقيرة، ܐܢܫ̈ܐ ܣܟܠ̈ܐ. ܝܥܢܝ ܐܝܒܢ ܐܡܪܚ ܐܢܫ̈ܐ ܡܣܟܢ̈ܐ. ܐܢ ܝܕܥܚ مثلا ܐܡܪܚ ܬܠܡܝ̈ܕܐ ܕܡܪܢ ܠܐ ܝܗܘܐ ܠܗ ܚܕ ܡܢ ܐܢܫ̈ܐ فهيمة. ܝܗܘܐ ܠܗ ܟܠ ܐܢܫ̈ܐ بسطاء، صيادين. ܝܥܢܝ ܚܕ ܡܢ ܐܢܫ̈ܐ ܡܟܝܟ̈ܐ ܝܗܘܐ ܠܗ. ܘܗܪ ܒܝ ܥܕܢܐ ܐܝܒܢ ܐܡܪܚ، ܫܡܫܐ، ܝܥܢܝ ܐܚܢܝ ܟܠܢ، ܨܢܡ ܕܐܕܝܘܡ ܝܘܡܐ ܕܝܘܚ ܒܚܙܝܐ ܠܗ ܕܚܙܚ ܗܘܐ ܠܗ ܡܕܝܢܬܐ ܕܩܘܪܢܬܘܣ، ܪܒܐ ܡܢܕܝܢ̈ܐ ܝܠܗ ܨܢܡ، ܠܐ ܝܠܗ ܐܠܐ ܨܢܡ ܕܟܐܦܐ ܐܡܪܚ، ܝܠܗ ܨܢܡ ܕܙܘܙ̈ܐ، ܝܠܗ ܨܢܡ ܕܐܢܝܘܬܐ، ܝܠܗ ܪܡܘܬܐ ܕܝܢ، ܝܠܗ ܨܢܡ ܕܟܘܪܣܝ ܕܐܚܢܝ ܝܠܗ ܡܟܝܪܘ ܒܓܘܗ، ܘܠܡܦܪܫܐ ܥܕܬ̈ܐ ܡܚܕܕܐ. ܝܥܢܝ ܒܙܠܘܟ ܚܕܐ ܥܕܬܐ ܒܐܡܪܘܟ ܐܢܐ ܥܕܬܐ ܕܝܝ ܒܘܫ ܛܦܝܠܐ ܡܢ ܥܕܬܐ ܕܝܘܟ، ܐܢܐ أصل ܕܝܢ ܒܘܫ ܛܦܝܠܐ ܡܢ أصل ܕܝܘܟ. ܦܐ ܐܚܢܝ ܐܢܐ ܡܢܕܝܢ̈ܐ ܓܪܓ ܟܠܗ ܡܚܙܘܚ ܚܘܒܢ ܘܨܠܘܬܢ ܘܛܠܒܘܚ ܡܢ ܡܪܢ ܟܠܢ ܩܕ ܥܒܕ ܠܢ ܚܕ. ܠܐ ܪܒܐ ܢܩܠܐ ܟܐܡܪܘܟ ܒܥܕܬܐ، ܨܠܘܬܐ ܕܡܗܝܡܢܢ، ܕܡܗܝܡܢܘܟ ܒܚܕܐ ܥܕܬܐ ܩܕܝܫܬܐ ܩܬܘܠܝܩܝܬܐ، ܫܠܝܚܝܬܐ. ܘܗܪ ܗܝ ܢܩܠܐ، ألو؟ نعم، نعم، ܟܫܡܥܢܘܟ ܐܚܘܢܝ. نعم. ܘܗܪ ܒܗܝ ܥܕܢܐ ܟܐܡܪܘܟ، ܪܒܝ، ܒܥܕܬܐ ܕܡܕܢܚܐ، ܥܕܬܐ ܥܬܝܩܬܐ ܟܐܡܪܝ، ܛܠܒܘܚ ܡܢܘܟ ܝܐ ܡܪܢ ܨܠܘܬܐ ܘܚܘܒܐ ܘܡܪܚܩ ܡܢܢ ܦܘܠܓܐ. ܒܣ ܐܬ حقيقة ܝܥܢܝ ܐܢܝ ܡܢܕܝܢ̈ܐ ܝܘܢ ܚܙܝܐ ܠܐܝܬܢ، ܝܥܢܝ ܗܠ ܕܐ ܐܢܝ مشاكل ܗܘܠ ܒܪܝܐ ܗܡ ܓܘ ܝܘܡܐ ܓܘܢ. ܝܥܢܝ ܪܒܐ ܥܕܬ̈ܐ ܕܝܢ ܓܪܚܩܝ ܡܚܕܕܐ. ܝܥܢܝ ܒܗܪܢܘܟ ܚܕ ܡܬܠܐ ܩܒܠ ܚܕ ܬܪܝ ܬܠܬܐ ܫܒ̈ܐ ܐܬܐ ܗܘܐ ܚܕ ܩܫܐ ܠܐܟܐ، ܡܕܝܢܬܐ ܕܣܢ ܕܝܓܘ، ܝܗܘܐ ܡܢ أرثوذكس، ܐܚܘܢܘ̈ܬܢ أرثوذكس ܡܢ ܐܘܪܫܠܡ. ܡܬܝܐ ܗܘܐ ܚܕ ܩܛܥܐ ܕܨܠܝܒܐ ܕܡܪܢ، ܝܥܢܝ ܡܢ ܕܗܘ ܨܠܝܒܐ ܚܝܐ ܡܢ ܐܘܪܫܠܡ. ܦܐ ܚܕܟܡܐ ܐܢܫ̈ܐ ܐܙܝܠ ܠܗܘܢ ܚܕ ܬܡܐ ܩܡ ܚܙܚ ܠܗ، ܟܠܢ ܫܩܠ ܠܢ ܒܘܪܟܬܐ ܡܢ ܕܗܘ ܨܠܝܒܐ، ܘܨܠܝܒܐ ܕܡܪܢ حقيقة ܗܘܐ ܠܗ، ܝܥܢܝ ܚܕ ܩܛܥܐ ܙܥܘܪܐ ܗܘܐ ܠܗ ܡܬܝ ܠܗ. ܦܐ ܐܢܫ̈ܐ ܒܩܘܪܐ ܩܐ ܝܠܗ ܟܠܗ ܒܬ ܦܠܢ ܥܕܬܐ ܘܦܠܢ ܥܕܬܐ ܘܦܠܢ ܥܕܬܐ، ܟܐܡܪ ܐܢܐ ܦܨܚܢ ܘܒܪܟܢ ܩܡ ܐܝ ܥܕܬܐ ܕܛܠܒܐ ܠܝ. ܝܥܢܝ ܩܐ ܐܡܪܘܟ، ܐܝܬܢ ܗܕܟܐ ܦܘܠܓܐ، ܐܝܬܢ ܗܕܟܐ ܡܢܕܝܢ̈ܐ، ܝܥܢܝ ܐܚܢܝ ܡܩܕܡ ܗܘܐ ܐܘ ܐܢܫܐ أرثوذكس ܐܘ ܗܘ ܥܕܬܐ ܕܦܠܢ ܘܦܠܬܢ، ܐܚܢܝ لازم ܙܡ ܒܛܠ ܨܠܝܒܐ ܕܡܪܢ، ܫܩܠܘܟ معنى ܕܨܠܝܒܐ، بعدين ܙܢܝ ܫܡܢ̈ܐ، ܐܢܐ ܦܠܢ ܘܐܢܐ ܦܠܬܢ ܘܐܢܐ ܠܐܟܐ ܗܕܟܐ. ܝܕܥܚ ܪܒܝ، ܦܐ ܐܝܐ ܠܐ ܝܠܗ ܚܕ ܡܢܕܝ ܐܚܘܢܝ ܢܙܪ، ܫܡܢ̈ܐ ܐܢܐ ܡܘܚ ܕܡܬܚܪܝ، ܝܥܢܝ ܓܢܬܐ ܐܢ ܗܘܝܐ ܡܠܝܬܐ ܘܪܕܐ، ܟܠܗ ܚܕ ܫܟܠܐ ܫܝ، ܝܥܢܝ ܒܪܢܫܐ، ܒܣ ܐܢ ܗܘܝ ܬܪܙܐ ܬܪܙܐ، ܣܡܘܩܐ ܚܘܪܐ ܘܫܥܘܬܐ ܘܡܢܕܝ ܐܚܪܢܐ، ܐܚܢܢ ܟܐܢܐ ܚܕ ܚܠܝܬܐ ܕܡܪܝܐ ܝܠܗ، ܥܕܬܐ ܟܠܗ ܛܒܐ ܝܠܗ، ܒܣ ܡܘܚ ܕܐܡܪܘܟ ܡܬܚܪܘܟ ܩܕܡܝܘܬܐ، ܡܪܝ ܦܘܠܘܣ ܒܐܡܪܐ ܝܠܗ، ܐܢ ܗܘܐ ܦܛܪܘܣ، ܐܢ ܗܘܐ ܦܘܠܘܣ، ܐܢ ܗܘܐ ܐܦܠܘܣ، ܐܢ ܗܘܐ ܣܠܘܢܘܣ، ܐܢ ܗܘܐ ܐܝܡܢ، ܐܟܐ ܟܘܚܐ ܠܐ ܦܝܫ ܠܗ ܕܒܝܚܐ ܛܠܘܟܘܢ غير ܡܫܝܚܐ. ܦܐ ܐܟܐ ܡܟܪܘܙܐ ܓܘ ܕܡܫܝܚܐ، ܐܢ ܗܘܝܐ ܬܢܝܬܢ ܐܚܢܝ ܡܟܪܘܙܐ ܘܢܝܫܢ ܕܝܢ ܨܠܝܒܐ ܕܡܫܝܚܐ ܘܬܢܝܬܐ ܕܐܠܗܐ، ܡܐ ܩܕ ܗܘܝ ܫܕ ܗܘܝ، ܠܐ ܝܠܗ ܚܕ ܡܢܕܝ. ܐܢܐ ܟܚܫܒܢ ܐܘ ܒܪܢܫܐ ܕܐܡܪ ܐܢܐ ܐܘܐ ܐܪܬܘܕܘܟܣܝܐ ܝܠܗ ܝܢ ܐܘܐ ܚܕ ܡܢܕܝ ܐܚܪܢܐ ܝܠܗ، ܐܢܐ ܟܚܫܒܢ ܡܢ ܢܘܩܨܢ ܕܗܝܡܢܘܬܐ ܝܠܗ مع الأسف، ܝܥܢܝ لأنه ܥܕܬܐ ܐܝܐ ܟܠܗ ܚܝܠܐ، ܥܕܬܐ ܝܠܗ ܟܠܗ ܓܪܚܫܐ ܓܘ ܦܘܩܕܢܐ ܕܐܠܗܐ، ܥܕܬܐ ܝܠܗ ܟܠܗ، ܒܣܒܒ ܐܢܐ ܐܢ ܙܠܝ ܓܒܐ ܕܐܪܬܘܕܘܟܣܝܐ ܫܡܥܢ ܚܕ موعظة، ܫܡܥܢ ܚܕ ܡܢܕܝ ܘܟܒܝܪܐ ܓܗܬܐ ܐܢܐ ܫܩܝܠܐ ܝܘܢ ܡܢܝܗܝ ܝܘܬܪܢܐ ܛܒܐ ܘܝܘܠܦܢܐ ܛܒܐ ܘܡܢ ܥܕܬܐ ܩܕܝܫܬܐ ܘܡܢ ܥܕܬܐ ܐܚܪܢܐ ܘܐܢܐ ܟܫܡܥܢ ܟܒܝܪܐ ܟܒܝܪܐ ܡܟܪܙܢ̈ܐ ܟܦܠܛܝ ܓܘ فضائيات، ܟܠ ܚܕ ܐܝܬ ܚܕ ܚܠܝܬܐ ܐܠܗܘܝܐ ܠܛܠܥ. ܒܣ ܐܢܐ ܒܫܡܥܢ ܚܙܢ ܫܡܫܐ ܢܙܪ ܡܐ ܝܠܗ ܡܚܟܘܝܐ، ܒܥܒܕܢܗ، ܒܝܬܢ ܦܬܚܢ ܟܬܒܐ ܩܕܝܫܐ ܩܐܠܗ، ܝܠܗ ܡܢ عمق ܕܟܬܒܐ ܩܕܝܫܐ، ܡܨܠܢ ܒܗ ܡܢ ܐܠܗܐ ܝܗܒܠ ܠܗ ܒܫܩܠܢ ܝܘܬܪܢܐ. ܐܠܐ ܐܢܐ ܒܫܒܩܢ ܠܗ ܠܚܒܪܐ ܘܠܝܬ ܫܘܠܐ ܓܘܗ. ܬܐ ܗܕܟ ܡܪܝ ܦܘܠܘܣ ܒܐܡܪܐ ܝܠܗ ܛܠ ܕܐܢܫ̈ܐ ܕܩܘܪܢܬܘܣ، ܐܚܬܘܢ ܗܘܝܬܘܢ ܚܕ، ܬܢܝܬܘܟܘܢ ܗܘܝܐ ܚܕ، ܗܘܝܬܘܢ ܓܘ ܕܚܘܒܐ، ܣܒܒ ܒܣ ܡܫܝܚܐ ܦܝܫ ܠܗ ܕܒܝܚܐ ܛܠܘܟܘܢ، ܠܐ ܦܛܪܘܣ ܘܠܐ ܦܘܠܘܣ ܘܠܐ ܐܦܠܘܣ. نعم. ܫܡܫܐ، ܝܥܢܝ ܐܢܐ ܟܛܠܒܢ ܡܢ ܡܪܝܐ ܟܠܢ، ܘܡܨܠܚ ܟܠܢ ܬܐ ܐܠܗܐ ܘܡܪܝ ܝܫܘܥ ܡܫܝܚܐ. ܐܘܐ ܦܪܟܐ ܕܝܠܗ ܐܡܪܚ، إن شاء الله ܠܐ ܝܠܗ ܦܪܟܐ ܟܘܡܐ ܐܡܪܚ ܠܥܕܬܐ ܕܝܢ، ܛܥܢܐ ܩܕ ܐܚܢܝ ܥܕܬܢ ܟܠܝܗܝ ܗܘܝ ܡܚܕܕܐ، ܟܠܝܗܝ ܦܠܚܝ ܡܚܕܕܐ، ܟܠܝܗܝ ܩܫܢ̈ܢ ܗܘܝ ܐܚܘܢܘ̈ܬܐ، ܕܚܕܝ ܗܘܘ ܠܥܕܬܢ ܒܙܒܢܐ ܕܡܫܝܚܐ، ܩܪܝ ܗܘܘ ܠܥܕܬܐ ܕܫܠܡܐ، ܥܕܬܐ ܕܚܝܠܐ، ܠܐ ܗܘܐ ܠܗ ܥܕܬܐ ܕܐܡܪܚ، ܕܐܢ، ܐܘܢ ܡܚܙܝܐ ܝܥܢܝ ܪܒܐ أخطاء ܒܪܝܐ ܒܥܕܬܬܐ ܕܝܢ ܡܢ ܦܘܠܓܐ ܘܒܪܚܩܐ ܘܚܙܝܐ ܦܢܝܘܢ بالأخص ܐܝܟ ܒܘ ܐܬܪܐ ܕܟܐ ܓܘ ܒܐܡܪܝܟܐ، ܐܝܬܢ ܡܐ ܕܥܕܬܬܐ. ܘܟܠ ܚܕ ܟܐܡܪ ܐܢܐ ܝܘܢ عدل ܘܐܢܐ ܝܘܢ صح ܘܐܢܬ غلط ܘܐܢܐ أكيد، أكيد ܐܚܘܢܝ ܢܙܪ، ܐܚܢܝ بالنسبة ܛܠܢ ܐܓܪܬܐ ܕܝܢ ܝܢ ܫܠܝܚܘܬܐ ܕܝܢ، ܟܠ ܚܕ ܠܝܬܢ ܫܘܠܐ ܓܘ ܕܐܢ ܗܘܐ ܡܠܝܘܢ ܕܥܕܬܬܐ ܐܘ ܟܠ ܚܕ ܐܝܡܢ ܕܐܡܪ ܐܢܐ ܝܘܢ، ܐܢܐ ܠܝܬ ܠܝ ܫܘܠܐ ܓܘ ܕܗܘ ܡܢܕܝ ܘܐܢܐ ܫܝ ܚܫܒܢ ܚܘܪܙܐ ܕܝܢ ܫܝ، ܝܢ حتى ܦܪܣ ܚܙܘܐ ܕܐܪܡܝܐ ܠܝܬ ܫܘܠܐ ܓܘ ܕܗܘ ܡܢܕܝ. ܐܚܢܝ ܫܘܠܢ مثلا ܝܠܗ ܫܩܠܘܟ ܚܕ ܝܘܬܪܢܐ ܕܗܝܡܢܘܬܐ ܡܢ ܐܓܪܬܐ، ܫܒܩܘܟ ܠܗ مثلا ܐܢ ܦܘܠܓܐ ܕܝܗܘܐ ܠܗ ܒܒܪܝܐ ܗܝܓܗ، ܘܐܕܝܘܡ ܓܒܪܝ ܐܚܢܝ ܪܚܫܐ ܓܘ ܐܘܪܚܐ ܕܚܩܘܬܐ، ܐܘܪܚܐ ܕܗܝܡܢܘܬܐ. ܝܥܢܝ، طبعا ܡܘܚ ܕܐܡܪܘܟ ܐܢ ܟܠܢ ܡܨܠܘܟ إنه ܥܕܬܐ ܟܠܗ ܦܝܫܐ ܚܕܐ، ܐܢܫ̈ܐ ܕܥܪܝ ܠܚܘܒܐ ܕܐܠܗܐ، ܥܠܡܐ ܟܠܗ ܡܣܒܒ ܐܬܐ ܠܗ ܐܘܢ ܩܡ ܕܒܚ ܠܗ ܓܢܗ ܬܐ ܚܛܪ ܦܘܪܩܢܐ ܕܒܪܢܫܘܬܐ. ܬܐ ܚܛܪ ܥܠܡܐ ܟܠܗ ܩܒܠ ܠܗ ܡܫܝܚܐ ܡܚܠܨܢܐ ܓܘ ܕܚܝ̈ܐ ܕܝܗ، ܘܟܠ ܥܕܬܐ ܢܝܫܢ ܕܝܗ ܓܪܓ ܗܕܟ ܗܘܝܐ. ܡܪܝܐ ܢܛܪܘܟ ܐܚܘܢܝ ܢܙܪ ܠܩܪܝܬܘܟ، ܐܠܗܐ ܢܛܪܘܟ ܫܡܫܐ. ܘܐܢܐ دائما ܟܫܟܪܢܘܟ، ܟܡܨܠܢ ܒܕܠܘܟ، ܕܟܪܢ ܒܨܠܘ̈ܬܘܟ، ܗܡ ܐܬܝ ܫܝ ܬܡܐ، ܘܒܛܠܒܐ ܝܘܢ ܡܢܘܟܘܢ ܫܝ ܚܕ ܡܝܕܥܬܐ ܛܒܬܐ ܛܠܬ ܣܢܬܝܓܘ ܬܐ ܗܝܪܬܐ، ܬܐ ܚܛܪ ܟܪܘܙܘܬܐ ܪܚܫܐ ܓܘ ܦܪܣ ܚܙܘܐ ܕܐܪܡܝܐ، ܘܐܠܗܐ ܢܛܪܘܟ ܘܢܛܪ ܒܝܬܘܬܘܟ ܘܡܪܝܐ. ܐܠܗܐ ܢܛܪܘܟ ܫܡܫܐ، ܘܛܠܒܘܟ ܡܢܘܟ دائما صحة وسلامة. ܒܣܡܐ ܓܢܘܟ ܕܐܢܐ ܡܟܪܙܝܬܐ، ܒܣܝܡܐ ܥܙܝܙܝ. ܡܪܝܐ ܢܛܪܘܟ، ܥܙܝܙܝ. ܐܚܘܢܘ̈ܬܝ، ܐܚܢܢ ܟܢܝ، ܡܘܚ ܕܝܘܚ ܒܩܪܝܐ ܓܘ ܩܦܠܐܘܢ ܩܕܡܝܐ ܘܓܠܓܐ ܕ10 ܡܕܟܪܗ ܐܚܘܢܐ ܢܙܪ، ܒܐܡܪܐ ܝܠܗ ܡܪܝ ܦܘܠܘܣ ܫܠܝܚܐ: ܝܐ ܐܚܘܢܘ̈ܬܝ، ܓܡܪܓܢ ܡܢ ܐܠܗܐ ܘܡܢܘܟܘܢ، ܕܐܟܝ ܕܝܠܗ ܦܩܝܕܐ ܡܪܢ ܝܫܘܥ ܡܫܝܚܐ، ܗܘܝܬܘܢ ܟܠܘܟܘܢ ܚܕ ܩܠܐ. ܐܟܐ ܐܝܓܗ ܕܟܐ ܐܡܪ ܗܘܝܬܘܢ ܟܠܘܟܘܢ ܚܕ ܩܠܐ، ܩܠܐ ܡܐ ܝܠܗ؟ ܩܠܐ ܕܡܟܪܙܬܐ. ܩܠܐ ܕܡܟܪܙܬܐ. ܐܝܓܗ ܕܡܟܪܙ إنه ܝܫܘܥ ܢܨܪܝܐ، ܩܢܘܡܐ ܬܪܝܢܐ، ܢܚܬ ܠܗ، ܦܝܫ ܠܗ ܗܘܝܐ ܡܢ ܡܪܬܝ ܡܪܝܡ ܛܘܒܢܝܬܐ، ܘܦܝܫ ܠܗ ܡܚܝܐ ܠܩܝܣܐ ܕܙܩܝܦܐ ܬܐ ܦܘܪܩܢܐ ܕܒܪܢܫܘܬܐ. ܐܘܐ ܝܠܗ ܗܘ ܩܠܐ ܕܟܛܠܒ ܠܗ ܡܢܢ ܡܪܝ ܦܘܠܘܣ ܫܠܝܚܐ، ܝܢ ܟܛܠܒ ܠܗ ܡܢ ܐܢܫ̈ܐ ܕܩܘܪܢܬܘܣ. ܗܪ ܗܕܟ ܒܐܡܪܐ ܝܠܗ: ܐܝܕܥ ܠܝ ܡܢ ܐܚܘܢܘ̈ܬܝ ܕܚܕ ܦܪܨܘܦܐ، ܝܢ ܚܕ ܟܠܦܬ ܒܝܬܐ ܕܚܠܘܝ، ܐܝܬܢ ܟܐ ܐܡܪ ܫܘܚܠܦ̈ܐ ܒܝܢܬܘܟܘܢ. ܚܕܟܡܐ ܒܐܡܪܐ ܝܠܗ ܐܢܐ ܛܠܐ ܕܦܘܠܘܣ ܝܘܢ، ܘܚܕܟܡܐ ܒܐܡܪܐ ܐܢܐ ܛܠܐ ܕܐܦܘܠܘܣ، ܘܚܕܟܡܐ ܒܐܡܪܐ ܐܢܐ ܛܠܐ ܕܦܛܪܘܣ، ܘܚܕܟܡܐ ܒܐܡܪܐ ܐܢܐ ܬܐ ܡܫܝܚܐ. ܩܐ ܝܘܬܘܢ ܒܐܡܪܐ ܗܕܟܐ، ܚܘܠܐ ܚܣ ܠܝ ܡܫܝܚܐ ܦܝܫ ܠܗ ܡܦܘܠܐ؟ ܡܣܒܒ ܟܠ ܒܪܢܫܐ ܕܡܢܘܟܘܢ ܦܝܫ ܠܗ ܥܡܝܕܐ، ܠܐ ܦܝܫ ܠܗ ܥܡܝܕܐ ܠܐ ܒܫܡܐ ܕܦܘܠܘܣ ܘܠܐ ܒܫܡܐ ܕܦܛܪܘܣ. ܦܝܫ ܠܘܟܘܢ ܥܡܝܕܐ ܒܫܡܐ ܕܝܫܘܥ ܢܨܪܝܐ. ܘܬܐ ܗܕܟ ܕܟܪܗ ܟܐ ܐܡܪ ܐܢܐ ܠܐ ܝܘܢ ܡܘܥܡܕܐ ܟܘ ܒܪܢܫܐ ܐܠܐ ܬܪܝ ܦܪ̈ܨܘܦܐ. ܘܐܢܐ ܟܛܠܒܢ ܡܢܘܟܘܢ ܕܗܘܝܬܘܢ ܐܚܬܘܢ ܐܢܫ̈ܐ ܕܝܠܗ ܬܒܝܥܐ ܐܘܪܚܐ ܕܚܩܘܬܐ. ܕܐܟܝ ܕܓܡܫܕܪܝ ܡܫܝܚܐ ܕܡܒܫܪܢ ܓܘ ܬܢܝܬܗ ܕܦܝܫ ܠܗ ܨܠܝܒܐ. ܡܣܒܒ ܐܢ ܐܢܐ ܠܐ ܡܒܫܪܢ ܘܡܚܟܢ ܓܘ ܨܠܝܒܐ ܕܡܫܝܚܐ، ܠܝܬܝ ܟܘ منفعة، ܠܝܬܝ ܟܘ ܝܘܬܪܢܐ ܡܢ ܒܫܪܬܝ. ܩܝ، ܐܚܢܢ ܟܐܢܝ ܝܠܗ ܒܕܪܝܐ ܩܕܡܢ ܡܪܝ ܦܘܠܘܣ، إنه ܗܘ ܡܢܕܝ ܕܓܒܐ ܟܪܘܙܐ ܡܟܪܙ ܓܘܗ، ܬܢܝܬܐ ܕܡܪܝܐ ܗܘܝܐ. ܠܐ ܦܠܛ ܠܐ ܠܝܡܝܢܐ ܘܠܐ ܠܟܦܐ. ܫܕ ܐܢ ܓܒܐ ܡܝܬܐ ܡܢ ܠܐܟܐ، ܡܢ ܬܡܐ، ܡܢܕܝܢ̈ܐ، ܬܚܪ ܥܕܬܬܐ، ܬܚܪ ܦܪ̈ܨܘܦܐ، ܒܣ ܐܚܢܢ ܟܐܢܝ ܢܝܫܢ ܩܕܡܝܐ ܗܘܐ ܬܢܝܬܐ ܕܡܪܝܐ ܕܡܟܪܙ ܒܓܘܗ. ܘܐܟܐ ܒܐܡܪܐ ܝܠܗ ܡܣܒܒ ܐܚܢܝ ܨܠܝܒܐ ܓܒܢ ܐܚܢܝ ܝܠܗ ܩܘܬܐ ܕܐܠܗܐ. ܨܠܝܒܐ ܓܒܢ ܝܠܗ ܩܘܬܐ ܕܐܠܗܐ. ܒܣ ܬܐ ܕܠ ܐܢܫ̈ܐ ܕܝܠܗ ܚܢܦ̈ܐ، ܐܢܫ̈ܐ ܕܝܠܗ ܚܢܦ̈ܐ، ܨܠܝܒܐ ܝܠܗ ܐܘܪܚܐ ܕܗܠܟ. ܩܝ، ܡܣܒܒ ܐܝܬܢ ܗܘܐ ܩܕܡܝܘܬܐ ܓܘ ܟܬܒܐ ܩܕܝܫܐ ܫܝܬܢܝܐ، ܟܐ ܐܡܪܚ ܦܐܫ ܫܠܝܛܐ ܗܘ ܕܦܐܫ ܡܚܝܐ ܠܩܝܣܐ ܕܨܠܝܒܐ. ܠܝܛܐ ܝܠܗ. ܘܐܚܢܝ ܝܘܚ ܗܘܐ ܠܝܛܐ، ܥܠܡܐ، ܒܬܪ ܡܕ ܒܒܢ ܐܕܡ ܚܛܐ ܠܗ، ܚܫܒܘܢܝ ܐܝܬܢ ܩܪܝܬܐ ܚܬܐ ܡܕܠܝܢ، ܐܝܡܢ ܝܠܗ ܠܦܘܚܐ ܚܬܐ ܡܕܠܝܢ؟ ܫܠܡܐ ܠܘܟ، ܐܚܘܢܝ ܥܝܣܐ. ܒܫܝܢܐ ܚܬܐ ܡܕܠܝܢ. ܫܠܡܐ ܕܡܪܢ ܐܠܘܟ ܘܠܟܠ ܫܡܥܢ̈ܐ. ܡܪܝܐ ܢܛܪ ܠܟ ܘܐܠܟ ܒܫܝܢܐ. ܡܪܢ ܐܢܐ ܐܝܟܐ ܕܟܐܙܢ ܓܡ ܒܫܪܢܐ. ܠܐ ܓܙܕܢܐ ܘܠܐ ܓܢܚܦܢܐ، ܘܫܡܐ ܕܡܪܢ ܓܡܬܝܢ ܓܘ ܚܝܠܝ. أكيد، أكيد، ܡܪܝܐ ܢܛܪܟܝ، ܐܚܢܝ ܐܢܐ ܡܢ ܐܣܛܢܒܘܠ ܘܐܢܐ ܒطيارة، ܐܢܐ ܘܐܚܘܢܝ ܙܠܐ ܕܝܪܒܟܪ. ܡܢ ܬܡܐ ܗܘܐ ܠܝ ܓܘ طيارة ܡܚܟܘܝܐ ܒܘܬ ܡܪܢ ܝܫܘܥ ܡܫܝܚܐ، ܘܟܠܝܗܝ ܬܘܪܟܝܐ ܘܟܘܪܕܝܐ ܗܘܘ ܓܘ طيارة، ܗܠ ܢܚܬ ܠܗ ܓܘ ܕܝܪܒܟܪ. ܡܪܝܐ ܢܛܪܟܝ ܚܬܝ، ܓܪܓ ܝܠܗ ܐܚܢܝ ܦܠܛ ܠܗ ܐܚܘܢܝ ܥܝܣܐ، ܦܠܛ ܠܗ ܐܘܐ ܝܠܐ ܕܝܗܘܐ ܬܝܒܐ ܠܕܦܢܢ ܡܢ ܠܢܕܢ ܝܗܘܐ، ܟܘܪܕܝ شمال عراقي ܗܘܐ، ܦܠܛ ܠܗ ܝܐܡܪ ܗܘܐ ܠܝ ܗܘܐ ܠܗ ܚܝܘܬܐ ܡܫܝܚܐ. ܦܝܫܠܢ ܡܚܟܘܝܐ ܘܡܚܟܘܝܐ ܘܚܦܨܚ ܠܗ ܐܘܐ ܘܐܚܢܢ ܫܦܨܚ ܠܢ، ܐܘ ܕܝܗܘܐ ܬܝܒܐ ܩܝܡܘܬܢ، ܐܝ ܥܕܢܐ ܕܩܡ ܠܢ ܬܢܚܬܚ ܗܘܐ ܚܪܐ ܠܒܬܪܐ ܘܗܕܟܐ ܘܓܚܟ ܠܗ. ܗܘ ܠܗ ܒܐܡܪܐ، ܝܥܢܝ لازم ܐܢܫܐ ܡܒܫܪ ܒܫܡܐ ܕܡܪܢ، ܦܠܚ ܓܘ ܟܪܡܐ ܕܝܗ، ܚܕ ܚܦܪ ܘܚܕ ܙܪܥ ܘܚܕ ܡܫܬܐ ܘܬܕ ܩܐܡ ܟܪܡܐ ܕܝܗ ܘܝܗܒܠ ܦܐܪ̈ܐ. ܐܡܝܢ، ܐܡܝܢ. ܝܗܒܠ ܛܥܘܢܝܬ̈ܐ ܚܠܘܝܐ. أكيد، أكيد. ܕܗ ܐܠܗܐ ܡܒܪܟ ܠܘܟ، ܐܚܘܢܝ ܥܝܣܐ. ܡܪܝܐ ܢܛܪܟܝ ܚܬܐ ܡܕܠܝܢ، ܒܝ ܒܝ. وأكيد ܐܚܢܝ ܩܪܝܐ ܝܘܚ ܟܠܢ ܡܟܪܙܘܚ ܒܫܡܐ ܕܡܪܢ ܕܘܟܐ ܕܗܘܚ، ܐܢ ܗܘܚ ܓܘ ܒܬ̈ܐ ܕܝܢ، ܐܢ ܗܘܚ ܓܘ ܫܘܠܢ̈ܐ ܕܝܢ، ܘܟܠ ܚܕ ܠܡܘܓܒ ܕܚܝܠܐ. ܫܡܥ ܠܘܟܘܢ ܐܚܘܢܘ̈ܬܝ، ܚܬܐ ܡܕܠܝܢ ܝܢܐ ܚܕܐ ܒܟܬܐ ܦܫܝܛܬܐ، ܠܐ ܝܠܗ ܠܝܬ ܠܗ شهادة، ܠܝܬ ܠܗ ܠܐ دكتوراه ܘܠܐ ܐܝܬ ܠܗ ماجستير، ܒܣ ܝܠܗ ܚܕܐ ܒܟܬܐ ܡܗܝܡܢܬܐ، ܕܐܟܝ ܕܝܗܘܐ ܠܗ ܬܠܡܝ̈ܕܐ، ܕܐܟܝ ܥܕܢܐ ܕܐܗܐ ܝܘܢ ܒܩܪܝܐ ܛܠܘܟܘܢ، ܟܕ ܡܛܐ ܠܢ ܐܠ ܓܠܓܐ ܕ19، ܒܐܡܪܐ ܝܠܗ ܟܬܒܐ ܩܕܝܫܐ ܛܠܢ، ܨܠܝܒܐ ܓܒܢ ܐܚܢܝ ܝܠܗ ܩܘܬܐ ܕܐܠܗܐ ܘܚܝܠܐ. ܒܣ ܬܐ ܐܢܫ̈ܐ ܕܝܠܗܝ ܕܥܠܡܐ ܗܠܝܟܐ طبعا. ܐܢܝ ܟܐ ܚܫܒܝ ܠܗ ܓܢܝܗܝ، ܝܘܢܢܝ̈ܐ ܝܗܘܘ ܦܝܠܣܘܦ̈ܐ ܘܚܟܝܡ̈ܐ ܘܥܩܠܕܪ̈ܝܐ، ܐܦܠܛܘܢ ܘܐܪܣܛܘ ܘܟܠ ܚܕ ܐܝܬ ܗܘܐ ܠܗ فلسفة ܕܓܢܗ. ܘܝܗܘܕܝ̈ܐ ܓܒܝ ܗܘܘ ܟܠ ܝܘܡ ܚܕ ܢܝܫܢܩܐ ܥܓܒܘܬܐ. ܒܣ ܐܟܐ ܐܠܗܐ ܩܡ ܦܪܣ ܠܗ ܬܢܝܬܗ ܘܡܚܙܐ ܠܗ ܚܝܠܗ ܓܘ ܐܢܫ̈ܐ ܦܫܝܛ̈ܐ. ܡܘܚ ܕܐܡܝܪܗ ܚܬܐ ܡܕܠܝܢ، ܐܢܐ ܩܡ ܡܟܪܙܢ ܓܘ ܫܡܐ ܕܡܪܝܐ ܕܘܟܐ ܕܙܠܝ. ܩܝܘܚ ܐܚܢܝ ܢܚܝܦ̈ܐ، ܩܝܘܚ ܙܕܝ̈ܐ، ܚܫܒܘܢܝ ܐܝܬܢ ܚܕ ܩܪܝܬܐ ܡܢ ܚܬܐ ܘܣܢ، ܚܬܐ ܘܣܢ ܡܢܢ ܠܦܘܚܐ ܬܝܒܐ ܦܩܘܕ. ܫܠܡܐ ܠܘܟ ܫܡܫܐ ܥܝܣܐ. ܒܫܝܢܐ ܚܬܐ ܘܣܢ. شكرا، شكرا قناة الآرامية ܠܕܐܗܐ ܟܪܙܐ ܕܚܩܘܬܐ ܒܫܡܐ ܕܡܫܝܚܐ. ܘܐܝܬܝ ܝܥܢܝ ܚܕ ܬܚܡܢܬܐ ܟܝܒܢ ܕܡܫܪܟܢ ܥܡܘܟܘܢ. ܦܩܘܕ ܚܬܝ، تفضلي. رسالة ܕܡܪܝ ܦܘܠܘܣ ܝܠܗ ܡܚܟܘܝܐ ܟܬܝܐ ܡܢ ܣܗܕܘܬܐ، ܡܢ شهادة ܕܡܫܝܚܝ̈ܐ ܕܐܠܗ ܩܕܡܝܐ ܕܗܘܐ ܥܡ ܕܡܫܝܚܐ، ܕܚܙܐ ܠܗ ܚܩܘܬܐ، ܕܫܡܥ ܠܗ ܬܢܝܬܐ ܕܚܩܘܬܐ ܘܡܘܟܪܙ ܠܗ ܒܓܘܗ. ܐܚܢܝ ܝܘܚ، ܝܥܢܝ ܟܬܘܚ ܡܢ ܕܐܗܐ سلسلة، ܐܚܢܝ ܡܫܝܚܝ̈ܐ، ܡܢ ܕܐܗܐ سلسلة، ܡܢ ܕܐܗܐ ܝܘܠܦܢܐ، ܕܐܗܐ ܣܗܕܘܬܐ ܕܡܫܝܚܐ، ܡܢܕܝ ܕܚܙܐ ܠܗ ܘܕܚܙܐ ܠܗ، ܝܥܢܝ ܐܢܫ̈ܐ ܕܚܙܐ ܠܗ ܕܗܘܐ ܕܪܡܕܪܐ ܕܡܫܝܚܐ ܘܐܢ ܕܡܗܝܡܢܐ. فܐܚܢܝ لازم ܕܡܚܟܘܚ ܘܥܝܫܘܚ ܐܝܬ ܚܝ̈ܐ، ܐܝܬ شهادة ܕܡܫܝܚܐ. ܟܝܒܢ ܡܢܢ ܐܟܐ ܡܪܝ ܦܘܠܘܣ ܕܝܠܗ ܡܘܠܘܦܐ، ܫܕܘܪܐ ܐܝܬ ܐܓܪܬܐ، ܕܗܘܚ ܟܠܢ ܒܚܕ ܬܚܡܢܬܐ ܘܒܚܕ رأي. ܠܐ ܝܠܗ ܛܠܒ ܕܗܘܚ ܦܪܝܫܐ، ܝܥܢܝ ܡܢ ܐܘܪܚܐ ܕܚܩܘܬܐ. ܐܝܬ ܐܘܪܚܐ ܕܚܩܘܬܐ ܫܒܩܐ ܠܢ ܕܡܚܝܕܘܚ ܒܚܕ رأي ܘܚܕ ܬܚܡܢܬܐ. ܘܕܐܟܝ ܕܐܡܝܪܘܟ، ܚܬܐ ܕܐܡܝܪܐ بأنه ܐܠܗܐ ܟܐ ܡܚܙܐ ܩܘܬܗ ܡܢ ܚܕܟܡܐ ܐܢܫ̈ܐ بسطاء، ܡܢ ܚܕܟܡܐ ܐܢܫ̈ܐ ضعفاء، ܒܣ ܠܐ ܝܠܗ معناتها ܠܐ ܝܠܗ ܡܗܝܡܢ̈ܐ. بالعكس، ܗܝܡܢܘܬܐ ܕܝܗܝ ܐܠܗܐ ܟܡ ܩܪܐ ܠܗ ܘܟܡ ܫܒܩ ܠܗ ܕܗܘܐ، ܟܡ ܝܗܒܠ ܠܗ ܐܝܬ، ܝܥܢܝ، ܐܘܪܚܐ ܬܕ ܡܚܙܐ ܥܓܒܘܢ̈ܐ ܘܥܓܒܘܬ̈ܐ ܓܘܝܗܝ. أكيد ܚܬܝ، أكيد، أكيد. ܝܥܢܝ ܬܢܝܬܟܝ ܟܠܝܗܝ ܡܢ ܗܪܛܛܘܬܐ ܝܠܗ، ܝܥܢܝ ܐܚܢܝ ܟܠܢ ܡܚܝܠܝ ܘܟܠܢ ܪܦܝ ܘܗܕܟ ܐܠܗܐ ܓܒܐ ܗܘܐ ܕܡܚܙܐ ܗܘܐ ܚܝܠܗ ܘܩܘܬܗ ܘܥܓܝܒܘܬܗ، إنه ܐܘܢ ܝܠܗ ܡܪܐ ܕܒܪܝܬܐ، ܐܘܢ ܝܠܗ ܡܠܟܐ ܕܡܠܟ̈ܐ، ܐܘܢ ܝܠܗ ܒܐܝܕܗ ܟܠܗ ܐܕ ܒܪܝܬܐ ܡܫܘܠܛܐ ܐܠܗ ܚܛܪ نعم، ܫܡܫܐ. ܓܗܬܐ، ܝܥܢܝ ܟܘܕ ܐܢܫܐ مثلا ܦܝܫܠܗ ܩܘܝܐ، مثلا ܝܠܗ ܒܚܕ ܕܪܓܐ ܐܘ ܒܚܕ منصب، ܠܐ ܝܠܗ معناته ܐܕ ܩܘܬܐ ܕܐܝܬ ܒܐܝܕܗ ܬܕ مستعمل ܠܗ، ܬܕ ܥܒܕ ܠܗ، ܬܕ ܗܘܐ ܕܡܚܟܡ ܡܢܕܝ ܒܫܡܐ ܕܡܫܝܚܐ، ܒܫܡܐ ܕܐܠܗܐ، ܒܣ ܡܚܙܐ ܩܘܬܗ من ناحية ܕأنانية، ܝܥܢܝ ܒܣ ܕܗܘܐ ܗܘ ܦܪܨܘܦܐ. ܐܝ ܙܐ مسبب ܦܘܪܫܘܢܐ، ܙܐ مسبب خصومات، وخاصة ܒܥܕܬܐ. ܘܐܦ ܡܢܕܝ ܝܠܗ واقعي ܘܠܐ ܓܒܪܐ ܢܟܪܚ ܠܗ، ܝܘܚ ܒܚܙܝܐ ܒܐܦ ܝܘܡܐ ܒܥܕܬܢ ܘܒܝܢܬܢ. ܘܠܐ ܝܠܗ ܐܝ، ܠܐ ܝܘܢ ܒܫܦܘܪܐ ܘܠܐ ܝܘܢ ܒܥܒܕܐ، ܝܥܢܝ ܡܢܕܝ ܕܡܚܟܘܝܐ ܝܘܢ ܒܚܙܝܐ ܐܦ ܡܢܕܝ ܘܝܠܗ واقعي، ܘܠܐ ܓܒܪܐ ܙܕܢ ܕܡܚܟܝܢ ܒܓܘܗ. ܟܒܝܪܐ ܓܗܬܐ ܒܕ ܐܡܪܝ ܐܝ ܠܐ ܝܠܗ ܫܘܠܢ. ܝܥܢܝ ܕܐܟܝ ܠܐ ܝܠܗ ܫܘܠܢ؟ ܐܚܢܝ ܝܘܚ ܗܕܡ̈ܐ ܒܥܕܬܐ، okay، ܕܐܟܝ ܕܝܠܗ ܥܕܬܐ ܝܠܗ من أعضاء، ܝܘܚ ܟܠܢ ܗܕܡ̈ܐ ܒܚܕ ܦܓܪܐ ܕܡܫܝܚܐ. ܕܐܟܝ ܕܝܘܢ ܐܢܐ أصغر، ܫܘܕ ܗܘܝܢ أصغر ܚܕܐ، ܘܝܘܢ ܚܕܡܬܐ ܕܡܪܝܐ ܒܥܕܬܝ، ܘأكبر ܚܕ ܕܝܠܗ، مثلا ܕܝܬ ܕܪܓܐ، مع كل احترام، ܟܠܢ ܩܡ ܕܐܠܗܐ ܝܘܚ ܚܕ ܚܕܕܐ ܒܗܝܡܢܘܬܐ، ܘܐܦ ܗܝܡܢܘܬܐ ܠܐ ܫܩܠܢ ܐܢܐ ܒܣ ܛܠܒ ܕܥܒܕܢ ܡܢܕܝ ܕܟܐ ܒܥܢ ܒܫܡܐ ܕܡܪܝܐ. أكيد ܚܬܐ ܘܣܢ، ܐܚܢܝ ܝܫܘܥ ܓܡ ܡܠܦ ܠܢ، ܝܥܢܝ ܐܡܝܪܗ ܗܘ ܪܒܐ ܓܘܘܟܘܢ ܗܘܐ ܚܕܡܐ. ܐܝܐ ܬܢܝܬܐ ܘܨܝܘܐ ܝܠܗ ܬܐ ܚܛܪ ܒܪܢܫܐ ܠܐ ܢܦܠ ܓܘ ܕܚܛܝܬܐ ܕܪܡܘܬܐ ܘܫܘܗܪܐ ܘܚܙܐ ܡܢ ܐܘܪܚܐ ܕܥܕܬܐ، ܝܥܢܝ ܫܡܫܐ ܥܝܣܐ ܦܝܫܠܗ ܫܡܫܐ ܝܢ ܦܝܫܠܗ ܩܫܐ ܝܢ ܡܛܐ ܠܗ ܕܪܓܐ ܕܐܦܣܩܘܦܘܬܐ، ܫܩܠ ܫܘܠܛܢܐ ܬܐ ܚܘܒܐ ܕܓܢܗ ܘܫܘܗܪܐ ܕܓܢܗ ܡܢ ܐܘܪܚܐ ܕܕܪܓܐ ܕܐܝܬ. ܐܘܐ ܚܕ ܡܢܕܝ ܠܐ ܓܒܪܐ ܚܬܝ، ܘܥܕܬܐ ܠܐ ܩܒܠܐ ܠܗ ܘܐܢܫ̈ܐ ܠܐ ܩܒܠܝ ܠܗ ܘܡܪܢ ܠܐ ܩܒܠ ܠܗ. ܐܡܝܪܗ ܐܕܝܠܗ ܪܒܐ ܓܘܘܟܘܢ ܗܘܐ ܚܕܡܐ ܛܠܘܟܘܢ. ܡܢ ܗܕܟ ܫܡܫܐ، نعم، ܡܢ ܗܕܟ ܟܐܬܐ ܚܘܝܕܐ ܙܥܘܪܐ ܘܪܒܐ، لازم ܕܡܚܝܕܝ ܒܬܚܡܠܬܐ ܨܦܝܬܐ ܘܢܝܬܐ ܨܦܝܬܐ ܘܗܝܡܢܘܬܐ ܨܦܝܬܐ. ܐܝ ܝܠܗ ܚܘܝܕܐ. ܡܪܝ ܢܛܪܚ، ܐܢܐ ܦܝܫܠܗ ܠܝ 2 دقيقة ܚܬܡܢ ܚܘܪܙܐ ܕܝܝ، ܟܫܟܪܢܟܝ ܘܡܪܝܐ ܐܠܗܐ ܦܪܥ ܠܗ ܛܠܟܝ ܚܬܐ ܘܣܢ، ܗܘܝܬ ܒܣܝܡܬܐ ܠܡܢܗܪܬܐ ܕܝܟܝ ܛܠܢ. Thank you ܛܠܘܟܘܢ. شكرا. ܐܚܘܢܘ̈ܬܝ ܚܬܘ̈ܬܝ ܚܙܝܢ̈ܐ ܚܒܝܒ̈ܐ، ܦܝܫܠܗ ܠܝ 2 دقيقة ܕܚܬܡܢ ܚܘܪܙܐ ܕܝܢ ܒܚܝܠܐ ܕܡܪܝܐ، ܐܢ ܐܠܗܐ ܝܗܒܠ ܠܘܟܘܢ ܚܝ̈ܐ، ܝܗܒܠܢ ܚܝ̈ܐ، ܡܟܡܠܚ ܠܗ ܐܕ ܐܓܪܬܐ ܘܡܢܕܝ ܕܐܝܒܗ ܫܒܬܐ ܕܝܠܗ ܒܐܬܝܐ. ܒܣ ܓܒܢ قبل ܟܠ ܡܢܕܝ ܐܚܘܢܘ̈ܬܝ، 1 دقيقة ܩܕܡܝܐ ܩܡ ܨܠܘܬܐ ܘܩܡ ܚܘܬܡܐ ܡܚܟܢ ܠܚܕܟܡܐ ܚܬܘ̈ܬܐ ܛܠܒ ܠܗܝ ܨܠܘܬܐ ܡܢܝ، ܬܚܪܢ ܓܘ ܕܨܠܘܬܐ، ܕܐܢܝ ܡܩܪܘܒ ܠܗ ܕܒܚܐ ܛܠܐ ܕفضائية الآرامية، ܟܘܕ ܝܘܡܐ ܕܚܕܒܫܒܐ ܝܘܢ ܗܘܐ ܓܒܝܗܢ. ܚܕ ܡܢ ܚܬܘ̈ܬܐ ܝܠܗ ܚܬܐ ܦܗܝܡܐ، ܐܝܐ ܘܐܢܫܐ ܕܒܝܬܘܬܗ، ܡܪܝܐ ܐܠܗܐ ܦܪܥ ܠܗ ܛܠܗ ܒܛܒܬܐ، ܕܡܒܪܥ ܠܗ 1000 ܕܘܠܪ̈ܐ ܡܢ ܓܝܒܗ، 1000 ܕܘܠܪ̈ܐ، ܘܩܪܐ ܠܗ ܒܪܬܗ ܘܒܪܘܢܗ، ܗܡ 300 ܕܘܠܪ̈ܐ ܘܠܝ، ܟܠ ܚܕ ܡܢܝܗܝ. ܐܚܢܢ ܟܐܢ̈ܐ، ܐܢܐ ܠܐ ܝܘܢ ܡܚܟܘܝܐ ܘܬܡܠ ܓܡ ܐܡܪܢ ܫܝ ܠܦܘܚܐ ܓܘ ܕܚܘܪܙܐ، ܕܐܚܘܢܘ̈ܬܝ ܕܝܗܘܐ ܠܗ ܝܬܝܒ̈ܐ ܓܘ ܦܪܣ ܚܙܘܐ ܕܐܪܡܝܐ، ܐܟܐ ܒܣ ܓܒܢ ܡܝܕܢ ܚܕ ܡܢܕܝ. ܝܥܢܝ ܐܕ ܒܟܬܐ ܡܣܟܢܬܐ، ܕܝܠܗ ܬܘܬܐ ܟܫܩܠܐ راتب تقاعدي، ܝܥܢܝ ܕحكومة ܡܘܚ ܕܟܠܘܟܘܢ ܟܝܕܘܬܘܢ، ܒܟܬܐ ܪܒܬܐ. ܠܐ ܩܪܝܬܐ، ܠܐ شهادة، ܠܐ، ܝܥܢܝ ܡܢ ܦܫܝܛܐ ܥܡܐ ܕܐܢܫ̈ܐ. ܡܗܝܡܢ، ܐܢܐ ܒܙܠܝ ܓܒܗ ܫܩܠܢ ܚܕ ܨܘܪܬܐ ܡܢܗ، ܚܕ ܫܟܠܐ ܕvideo ܡܢܗ ܬܕ ܡܚܙܢܗ ܬܐ ܟܠܘܟܘܢ. ܬܕ ܚܙܘܬܘܢ ܗܝܡܢܘܬܐ ܕܐܕ ܒܟܬܐ. ܒܣܗܕܘܬܐ ܕܝܗܘܐ ܠܗ ܐܢܫ̈ܐ ܐܚܪ̈ܢܐ ܝܬܝܒ̈ܐ ܬܡܐ ܦܝܫ ܠܗ ܒܒܟܝܐ. ܬܐ ܡܟܪܙܬܐ ܒܠܫܢܐ ܕܣܘܪܬ. ܩܝ؟ ܡܣܒܒ ܝܠܗ ܝܬܝܒܐ ܓܘ ܕܒܝܬܐ، ܠܐ ܒܥܐ ܦܠܛܝ ܟܘ ܕܘܟܐ، ܠܐ ܒܥܐ ܙܠܐ ܟܘ ܕܘܟܐ، ܝܠܗ ܒܫܡܥܐ ܡܟܪܙܬܐ، ܝܠܗ ܒܫܡܥܐ ܨܠܘܬܐ، ܝܠܗ ܒܫܡܥܐ ܕܘܪܟܝܬܐ، ܝܠܗ ܒܫܡܥܐ ܬܢܝܬܐ ܛܒ̈ܐ، ܒܘܫ ܛܦܝ ܠܗ ܡܢ ܝܬܝ ܡܦܪܓܝ مسلسلات تركية ومسلسلات أجنبية ومغربية ܘܫܘܠܢ̈ܐ ܐܚܪ̈ܢܐ ܕܓܪܫܝ، ܕܡܚܪܒܝ ܒܬ̈ܐ، ܕܡܚܪܒܝ عقل ܕܒܪܢܫܘܬܐ. ܡܚܪܒܝ عقل ܕܒܪܢܫܘܬܐ. ܐܢܐ ܟܝܕܥܢ ܐܢܫ̈ܐ ܟܫܟܝ ܟܐܡܪܝ ܚܕ ܒܟܬܐ ܚܓܝܬܐ ܡܢ ساعة 7 ܗܠ ساعة 2 ܒܠܝܠܐ ܓܘ ܡܦܪܘܓܐ مسلسلات تركية، ܫܒܘܩܬܐ ܒܝܬܐ، ܫܒܘܩܬܐ ܝܠܐ، ܫܒܘܩܬܐ ܟܠ ܡܢܕܝ. ܘكبيرة ܗܕܟ ܐܝܬܢ. ܐܬ ܚܬܐ ܐܬܝܐ ܡܬܚܡܠܐ إنه ܡܟܪܙܬܐ ܒܠܫܢܐ ܕܣܘܪܬ ܕܦܪܣܐ، ܐܠܗܐ ܝܗܒܠ ܠܘܟ، ܐܠܗܐ ܝܗܒܠ ܠܘܟܘܢ، ܫܘܩܐ ܠܝ ܐܢܐ ܘكبيرة ܡܚܘܬܝ، ܕܗܘܐ ܠܗ ܓܝܪܬܐ ܒܠܝܠܐ ܘܝܘܡܐ ܦܠܚܝ ܬܐ ܡܪܝܐ، ܬܢܝܬܐ ܡܛܝܐ ܠܕܐܢܝ ܕܝܠܗ ܨܗܝ ܐܠܗ. ܡܘܚܕܢܐ ܡܪܝ، ܚܬܐ ܦܗܝܡܐ ܝܠܗ ܘܚܬܐ ܒܣܡܐ ܘܐܢܫ̈ܐ ܕܒܝܬܗ، ܐܚܘܢܐ ܒܣܡ ܘܐܢܫ̈ܐ ܕܒܝܬܗ، ܚܬܐ ܨܒܪܝܐ ܘܐܚܘܢܐ ܚܒܘ ܚܢܓܠܐ ܕܝܠܗ ܡܪܝܐ، ܕܝܠܗ شلل، ܓܘܠܝܬ ܝܠܗ، ܓܘܪܓܝܬ ܝܠܗ، نجاة وإخلاص ܘܝܠܕܐ ܘܐܢܫ̈ܐ ܕܒܝܬܐ ܕܝܗ، ܘܨܠܝܒܐ ܘܐܢܫ̈ܐ ܕܒܝܬܐ ܕܝܗ، ܟܬܪܝܢܐ ܘܐܢܫ̈ܐ ܕܒܝܬܐ ܕܝܗ، ܘܦܪܢܣܝܐ، ܘܝܠܐ ܛܦܠܐ ܙܥܘܪܐ ܕܢܝܐܠ ܐܡܝܪ ܕܝܠܗ ܦܝܫܐ شلل، ܘܬܡܐ ܐܝܬܢ ܗܘܐ ܚܕ ܓܘܢܩܐ ܓܡ ܚܒܪܝ ܠܝ ܝܠܗ ܓܘ كوما، ܓܘ غيبوبة، ܫܡܗ ܐܬܪܡ ܣܡܝ، ܓܘ accident ܒܪܐ ܠܗ ܘܝܠܗ ܓܘ غيبوبة. ܦܡܨܠܘܟ ܐܕܝܘܡ ܕܐܢܝ ܡܪܝܐ ܐܠܗܐ ܬܚܪ ܠܗ ܒܨܠܘܬܝܗܝ ܘܝܗܒܠ ܠܗ ܣܢܝܩܘܬܐ ܕܠܒܘܬܝܗܝ ܘܝܗܒܠ ܠܗ ܣܢܝܩܘܬܐ ܕܝܠܗ ܣܦܝܪܐ ܐܠܗ. ܡܪܝ ܘܐܠܗܝ، ܟܫܟܪܢ ܛܒܬܘܟ ܐܠܗ ܕܟܠ ܡܢܕܝ. ܐܝܬ ܐܡܢ ܝܘܬ ܗܘܐ ܓܘ ܟܠܗ ܐܕ ܚܘܪܙܐ. ܐܝܬ ܒܕܐܝܡܘܬܐ ܝܘܬ ܐܡܢ ܒܠܝܠܐ ܘܝܘܡܐ، ܠܐ ܟܫܒܩܬܢ ܝܬܘܡܐ. ܐܚܢܝ ܕܠܐ ܕܝܘܟ ܝܬܘܡܐ ܝܘܚ ܝܐ ܡܪܝ. ܥܝܢܢ ܣܡܝܐ ܝܠܗ ܘܐܘܪܚܢ ܚܫܟܬܐ ܝܠܗ. ܦܬܘܚ ܠܗ ܥܝܢܢ ܕܐܟܝ ܕܦܬܘܚ ܠܘܟ ܥܝܢܐ ܕܣܡܝܐ ܘܕܚܙܚ ܠܘܟ. ܡܒܗܪ ܗܘܢܢ، ܡܒܗܪ ܠܒܘܬܢ، ܕܡܒܗܪ ܠܘܟ ܗܘܢܐ ܕܫܐܘܠ ܘܓܡ ܥܒܕܬ ܦܘܠܘܣ ܕܡܟܪܙ ܒܫܡܘܟ. ܝܐ ܡܪܝ، ܓܕܪܢ ܟܠ ܐܢ ܫܡܢ̈ܐ ܕܓܡ ܩܪܢ ܠܗܝ ܒܝܢ ܐܝܕܘܟ، ܝܗܒܬ ܣܢܝܩܘܬܐ ܕܠܒܘܬܝܗܝ، ܡܢܝܚܬ ܡܪܥܐ ܕܝܗܝ، ܐܢ ܕܝܠܗܝ ܣܢܝܩܐ ܦܓܪܢܐܝܬ، ܐܝ ܕܝܗܒܬ ܠܗ. ܘܪܘܚܢܐܝܬ ܝܐ ܡܪܝ، ܐܝ ܕܦܫܛܬ ܐܝܕܘܟ، ܩܝܚܬ ܒܓܘܝܗܝ، ܡܒܣܡܬ ܠܗ ܡܢ ܟܘܪܗܢ̈ܐ ܕܝܗܝ. ܗܕܟ ܒܛܠܒܐ ܝܘܢ ܡܢܘܟ ܟܠܝܗܝ ܚܙܝܢ ܚܒܝܒ̈ܐ ܕܪܢ ܠܗ ܒܝܢ ܐܝܕܬܘܟ، ܘܐܢܝ ܕܡܫܘܪܟ ܠܗ ܡܢܝ، ܪܒܝ ܩܫܝܫܐ ܢܘܐܝܠ، ܚܬܐ ܘܣܢ، ܐܚܘܢܐ ܢܙܪ، ܚܬܐ ܡܕܠܝܢ، ܘܟܠܝܗܝ ܕܠܐ ܗܠ ܒܩܪܝ ܠܢ، ܘܟܠܝܗܝ ܥܒܘܕ̈ܐ ܕܝܠܗ ܓܘ ܦܪܣ ܚܙܘܐ ܕܐܪܡܝܐ، ܘܐܢܐ ܥܒܕܘܟ ܡܚܝܠܐ. ܝܐ ܡܪܝ، ܒܛܠܒܐ ܝܘܢ ܡܢܘܟ، ܐܗܐ ܕܫܝܢܘܟ ܘܫܠܡܘܟ ܕܪܬ ܓܘ ܕܥܠܡܐ ܟܠܗ، ܒܦܪܝܫܘܬܐ ܓܘ ܕܐܬܪܐ ܕܝܢ ܘܟܠ ܐܬܪ̈ܘܬܐ ܕܝܠܗܝ ܓܘ ܕܫܓܘܫܝܐ. ܒܨܠܘܬܐ ܕܟܠܝܗܝ ܩܕܝܫ̈ܐ، ܐܢܝ ܕܫܦܝܪܐ ܛܒܬܐ ܩܡܘܟ، ܡܪܝ ܦܛܪܘܣ، ܡܪܝ ܦܘܠܘܣ، ܡܪܝ ܝܘܚܢܢ ܡܥܡܕܢܐ ܘܡܪܝ ܓܝܘܪܓܝܣ ܢܨܝܚܐ، ܡܪܝ ܡܝܟܐܝܠ ܪܫܐ ܕܡܠܐܟ̈ܐ ܘܡܪܬܝ ܡܪܝܡ ܛܘܒܢܝܬܐ ܝܡܘܟ ܩܕܝܫܬܐ، ܐܝ ܕܟܫܡܥܬ ܘܐܝ ܕܡܓܘܒܬ ܘܐܝ ܕܝܗܒܬ، ܘܡܣܩܘܟ ܟܠܢ ܫܘܒܚܐ ܘܐܝܩܪܐ ܘܣܓܕܐ ܬܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܡܢ ܕܐܗܐ ܘܠܐܒܕ ܐܒܕܝܢ، ܐܡܝܢ. ܐܚܘܢܘ̈ܬܝ، ܚܬܘ̈ܬܝ، ܚܙܝܢ ܚܒܝܒ̈ܐ، ܡܪܝܐ ܢܛܪ ܠܘܟܘܢ ܘܐܠܗܐ ܗܘܐ ܡܢܘܟܘܢ، ܬܦܩܢ ܓܘܘܟܘܢ ܫܒܘܥܐ ܕܝܠܗ ܒܐܬܝܐ، ܦܘܫܘ ܒܫܠܡܐ.